ܫܠܡܐ ܓܢܘ، ܐܝܒܢ ܥܕܘ ܒܕܝܢܐ ܢܩܐ ܒܝܬ ܐܚܪܬܘ ܕܟܡܫܓܠܝܢܐ ܥܠ ܐܘ ܟܙܓܝ سياسي ܕܥܕܬܘ ܡܟܬܒ ܙܒܢܘ. ܐܕܝܘܡ ܐܢܐ ܟܬܠܝ ܟܟܢܬܐ ܫܘܠܐ ܟܝܒܘܟ ܡܬ spécifique، ܐܘܙܠ ܡܫܓܠܝܢܐ ܐܘ rôle ܐܢ ܣܝܪܘܣܐ ܕܥܕܬܘ ܕܝ ܡܕܪܫܬܘ. ܝܥܢܝ ܐܝ ܡܕܪܫܬܘ، ܡܝܕܐ ܕܟܦܗܡܝܢܐ ܡܕܪܫܬܘ، ܐܝ ܕܪܒܘ، ܝܥܢܝ ܐܝܡܐ ܒܕܝܠܗ ܐܝ حركة، ܘܝܐ ܐܘ ܦܠܢܢܘ ܘܦܟܪܢܘ. ܘܐܝܡܐ ܒܛܝܠܗ، ܩܝܡ ܒܛܝܠܗ، ܐܝܟܘ ܡܬܟܣܘ. ܒܪܝܢܐ ܚܕ ܓܘܢܘܝܘ ܒܘ ܡܟܬܒ ܙܒܢܘ ܕܝ ܡܕܪܫܬܘ، ܐܘ rôle ܡܫܬܐܠܗ ܒܥܕܬܘ ܣܝܪܝܬܘ ܒܘ ܙܒܢܘ ܚܪܘܝܘ ܕܘ ܥܡܐ ܝܕܢ ܕܥܕܬܐ ܝܕܢ. ܟܝܒܘܟ ܒܘܕܘ ܬܢܩܐ ܓܢܘ، ܚܙܝܢܐ ܐܕܝܘܡ ܡܢܘ ܡܚܟܬ ܠܢ. ܫܝܢܘ. ܩܡܝܬܘ ܟܒܥܐ ܕܫܘܪܚܢܘ ܐܢ ܕܒܝܢܐ ܥܠ ܥܒܘܕܘ ܕܟܬܠܝ، ܡܝܩܡ ܣܓܠܐ ܒܢܩܠܬ ܟܬܘܠܝ ܒܘ Facebook، ܐܕܘܣܬܝ ܝܥܢܝ ܟܡܢܘ، ܐܢܘ ܥܒܘܕܘ ܦܬܘܫܘ ܒܚܒܘܫܘ ܕܟܬܠܝ ܥܠ ܣܪܘܝܐ ܡܥܪܒܘܝܐ ܘخاص ܥܠ ܝܥܩܘܒܘܝܐ. ܩܝ؟ ܝܥܢܝ ܟܝܬܘ ܥܕܬܘ ܡܪܘܢܝܬܘ، غير ܥܕܬܘ ܩܝܘ، ܝܥܢܝ ܗܢܝ ܒܣ. ܫܘܠܐ. ܥܕܬܘ ܡܪܘܢܝܬܘ ܘܥܕܬܘ ܡܠܟܝܬܘ ܡܕܥܘ ܟܝܬܘ ܥܠܝܗ غلبة، ܠܬܡܘ ܠܬܢܘ ܥܒܝܪܘ ܕܡܝܢܐ بشكل ܥܕܘ ܕܟܬܢܘ ܥܒܝܪܘ ܥܠ ܥܕܬܘ ܝܥܩܘܒܝܬܘ، ܒܣ ܝܥܢܝ ܩܪܝܢܘ ܐܢܘܣܬ ܟܬܘܒ̈ܐ modern، ܥܬܝܩ̈ܐ، ܐܝ ܢܩܠܐ ܕܓܠܙܡܠܝ ܡܝܕܐ ܡܢܝܗ، ܥܠ ܡܪܘܢܘܝܐ، ܥܠ ܡܠܟܘܝܐ، ܐܘ ܣܒܒ ܕܡܝܢܐ ܐܕܝܘܡ ܟܝܬܘ ܝܕܘܥܐ ܥܠ ܥܕܬܘܬܢܟ، ܥܠ ܐܗܐ ܕܘܡܬܐ، ܐܘ ܣܒܒ ܪܫܘܝܘ ܕܡܝܢܐ ܒܠܒܢܢ، ܕܘܠܐ ܟܬܐ. ܕܘܠܐ ܟܬܐ حكم، ܟܬܐ université، ܟܬܐ ܒܬܪ ܢܘܫܐ غلبة ܕܢܦܩ ܠܪܘܐ ܠܥܒܕ ܠܗ ܥܠ ܡܝܕܢܘ، ܝܥܢܝ ܟܝܬܘ غلبة ܡܕܘܢܝ ܚܠܝܐ ܥܠܝܗ. ܝܥܢܝ احتياجية ܠܟ ܠܝܬܘ ܒܗܘܢܢ ܡܝܚܨ أيضا، ܝܥܢܝ ܟܝܒܘܟ. ܝܥܢܝ ܐܢܘ ܣܢܝܩܘܬܘ ܠܚܙܝܠܝ ܐܕܝܐ. ܐܘ ܣܒܒ ܕܡܝܢܐ ܕܡܪܟܘܠܝ ܥܠ ܝܥܩܘܒܘܝܐ، ܝܥܢܝ ܒܥܠܡܘ ܕܝܠܦܘܢܘ ܝܥܩܘܒܘܝܐ ܗܘܠ ܐܚܢܐ ܕܠܢܦܩܝܢܐ ܠܚܘܠܘ، ܝܥܢܝ ܝܕܝܥܘܐ. ܝܐ ܕܝܪܘ، ܝܐ ܥܕܬܘ، ܝܐ ܩܕܝܫܘ، ܝܐ ܕܡܝܢܐ ܣܝܡ ܥܠ ܡܝܕܐ ܡܥܝܢܘ ܒܘ littérature ܕܥܕܬܘ. ܗܢܘ ܚܙܝܠܝ، ܝܥܢܝ ܣܪܛܘ ܕܥܕܬܘ ܘܒܣ ܟܝܬܘ ܥܠܝܢܐ. ܗܢܘ ܟܒܥܠܝ ܓܝܘܪܘ، ܐܚܢܐ ܠܬܢܐ ܥܕܬܘ، ܠܬܢܐ مذهب. ܘܠܝܒܢ ܐܚܢܐ ܡܡܬܠܝܢܐ ܐܘ ܡܝܕܢܘ، ܠܬܘ ܫܘܓܠܝܢܐ، ܐܚܢܐ ܥܡܘܢܐ، ܠܘܙܘܡ ܡܝܕܢܘ ܡܓܝܪܝܢܐ ܠܗ، ܗܢܘ ܢܦܩܢܘ ܒܘܗ، ܕܟܥܒܕܢܘ، ܕܦܪܣܢܘ ܟܬܘܒ̈ܐ، ܡܢܦܩܢܘ ܥܒܘܕ̈ܐ ܚܕܬ̈ܐ، ܠܫܢ ܕܡܓܝܪܝܢܐ ܐܝ ܣܪܛܘ، ܐܚܢܐ ܠܬܢܐ ܥܕܬܘ، ܕܝܪܘ، ܩܫܘ، ܩܕܝܫܘ. ܠܬܘ ܫܘܓܠܝܢܐ ܣܬܐ. ܟܬܠܢ حق، ܩܪܝܢܐ ܐܡܕܘܢܢܝ ܡܢ ܐܝܡܐ ܩܝ، ܠܫܢ ܕܝܠܦܝܢܐ ܐܫܪ ܐܘ ܡܝܕܢܘ ܐܝ ܡܪܕܘܬܬܐ ܡܢ ܗܘܝ ܣܝܕܐ. ܗܢܘ مهم ܝܘ. ܝܐ ܗܠܒܬ، ܗܠܒܬ، ܝܥܢܝ ܥܡܐ ܟܠܗ ܐܚܢܐ ܣܝܚ ܕܐܗܐ ܥܡܢܝ ܟܠܗ ܟܒܒܠܗ ܓܠܒܐ ܥܕܬܘܬܘ، ܝܥܢܝ ܐܕܝܘܡ ܓܠܒܐ ܥܡܐ ܟܬܐ ܣܬܪ ܡܚܕܘ ܬܪܬܝ ܬܠܘܬ ܥܕܬܘܬܘ، ܠܝܬܘ ܫܘܠܐ، ܐܚܢܐ ܣܝܚ ܕܐܗܐ ܥܡܢܝ ܟܠܗ، ܝܥܢܝ ܠܝܬܘ ܫܘܠܐ ܒܘ ܡܝܕܢܘ، ܝܥܢܝ ܗܠܒܬ. ܝܥܢܝ ܐܘ ܥܒܘܕܘ ܕܟܥܒܕܢܘ ܗܢܘ ܝܘ، ܥܒܘܕܘ macro ܝܘ، ܠܬܘ micro، ܠܫܢ ܕܘܟܐ ܐܚܢܘܢܐ ܐܝܕܐ ܟܒܥܝ ܥܒܕܝ ܥܠ ܥܕܬܘ ܕܡܕܢܚܘ، ܕܡܥܪܒܘ، ܣܗܡܘ ܒܥܝܢܐ، ܠܬܘ ܝܥܢܝ ܡܝܕܐ زحمة، ܠܬܘ ܡܝܕܐ صعبܘ. ܐܕܝܘܡ ܒܐܘܪܘܦܐ، ܒܐܡܪܝܟܐ، ܒܐܘܣܬܪܠܝܐ، ܟܬܠܢ إمكان ܚܝܪܘ ܪܘܝܚܘ ܕܥܒܕܝܢܐ ܥܠ ܡܝܕܐ ܕܟܪܚܡܝܢܐ ܕܡܦܩܝܢܐ ܠܗ ܠܚܘܠܘ ܕܠܬܘ ܝܕܝܥܘ. ܕܘܝܢܐ ܒܘ ܡܕܢܚܘ ܐܫܪ صعبܘ، ولو ܟܝܬܘ internet، ܒܣ ܟܝܬܘ حبيس ܥܠ ܦܘܬ ܕܡܝܕܢܘ، ܟܝܬܘ ܩܛܠܘ ܥܠ ܦܘܬ ܕܡܝܕܢܘ، ܟܝܬܘ ܝܥܢܝ ܡܢܘܥܐ ܕܠܝܒܘܢ ܣܝܡܝܢܐ ܘܠܢ، ܐܡܐ ܥܕܘ ܒܐܘܪܘܦܐ ܟܬܠܢ ܐܘܡܟܢܢܘ، ܕܟܠܘܙܡ ܐܘܡܟܢܢܘ ܐܬܪܝܢܐ ܠܗ ܥܠ ܐܝܕܐ ܦܘܬܐ ܟܕ ܦܐܫ ܠܥܕܘ. ܠܘ ܚܘܢܘ ܥܒܕܘ ܡܢ ܓܪܘܚܡ، ܡܢ ܓܪܘܚܡ، ܠܫܢܐ، تاريخ، جغرافيا، ܡܪܕܘܬܐ، فولكلور، ܥܒܕܘ. ܟܢܘ ܝܘܚܐ ܝܘ، ܝܥܢܝ ܐܕܝܘܡ ܐܢܐ ܡܫܓܢ ܡܗܘܠܢ ܕܡܝܢܐ ܚܕ ܒܝܠܗ ܡܬܐ طلبة ܟܐ ܒܦܬܚ مكتب، ܟܠܝܬܐ ܕܘܠܗ ܟܘܒܘ، ومصرف ܗܕܟ ܟܠܗ معلمين ومعاش ܟܠ ܡܝܕܐ، كريدي بناء ܟܠ ܡܝܕܐ، ܝܥܢܝ ܚܝ ܒܝܢܐ ܣܟܬܘܟ ܡܝܕܢܘ. ܒܠܐ ܫܓܢ ܡܐ ܝܘ ܫܘܠܐ ܕܝ، ܝܥܢܝ ܥܕܬܐ ܣܘܪܝܝܬܐ، ܐܘܟܝ، ܟܘܕܥܝܢܐ ܐܡ ܒܫܪܢܐ ܩܕܬܢ ܐܟܠ ܕܘܝܐ ܬܪܘܝ ܥܕܬܐ ܦܪܘܕܐ ܗܘܐ، ܟܘܐ ܡܫܓܠܢ ܕܦܪܢܣܝ̈ܐ ܘܐܢܓܠܝܙ ܕܐܡܪܝܟܢܝ̈ܐ ܕܡܝܢܐ ܣܡܐ ܡܕܪ̈ܫܝܬܐ. ܒܠܐ ܥܕܬܐ ܣܘܪܝܝܬܐ ܐܝܡܐ ܒܕܐ ܠܗ ܐܘܚܐ ܡܕܪܫܬܐ ܕܘܟܬܐ ܡܝܢܐ، ܠܐ مدرسة ܡܝܢܐ ܡܘܠܦ ܥܕܬܐ ܒܣ، ܒܠܐ ܡܕܪܫܬܐ ܩܕܝ ܥܕܐ، ܐܝܡܐ ܒܕܐ ܠܗ، ܡܢ ܡܐ ܣܒܒ، ܝܥܢܝ ܟܡܐ ܡܚܟܬ ܠܢ ܥܠ مكتب ܙܒܢܐ ܕܝ ܡܕܪܫܬܐ، ܐܝܡܐ ܒܕܐ ܠܗ ܒܓܘ ܕܝ ܥܕܬܐ ܣܘܪܝܝܬܐ. ܫܘܠܘ. ܡܩܡ ܕܗܘܐ ܗܪܫܐ ܕܥܪܒ ܥܠ ܐܘ ܐܬܪܝܬܢ، ܟܬܒܘ ܠܢ ܡܕܪ̈ܫܝܬܐ ܒܐܘܠܝܬ ܪܒܐ ܟܕ ܐܘܪܗܝ، ܢܨܝܒܝܢ، ܩܕ ܢܫܪܝܢ، ܟܬܒܘ ܐܘܚܐ ܡܕܪ̈ܫܝܬܐ ܓܠܒܐ. ܝܥܢܝ ܐܡ ܡܕܪ̈ܫܝܬܢܝ ܕܝܪܘ ܗܘܐ، ܐܡܐ ܡܕܪܫܬܐ ܗܘܐ، ܟܠ ܕܝܪܘ ܡܕܪܫܬܐ ܗܘܐ، أكاديمي ܗܘܐ. ܡܪܟܐ ܐܝܢܩܠܐ ܢܫܐ ܕܩܪܝܘ، ܕܚܬܡܘ ܡܕܪܫܬܐ، ܗܘܝ ܠܗ ܕܒܠܡܐ، ܐܝܢܩܠܐ ܕܘܝܘ ܡܕܥܘ ܐܝܒܘܥܘ ܣܘܚܕ ܡܟܡܠܐ، ܡܫܝܥܝܘ ܠܗ ܕܙܐ ܡܒܫܪ ܒܕܟܘܬܐ ܕܠܝܬܘ ܡܫܝܚܘܬܐ. ܝܥܢܝ ܡܦܬܟܪ ܒܘ ܙܒܢܘ، إنترنت ܠܝܬ، تلفون ܠܝܬ، ܝܥܢܝ ܕܡܝܢܐ ܐܘ إمكان ܕܘ communication ܕܐܕܝܘܡ، ترينات، طيارات، أوتوبوسات ܠܝܬ. ܒܝܘ ܥܒܘܕܘ، ܛܥܢܘ، ܠܘܙܠܡ ܕܡܟܡܠܐ ܐܘܢܝܒܪܣܝܬܐ، ܕܙܘܓ ܡܪܟܐ ܐܥܕܘ ܕܡܝܢܐ ܡܬܠܘ ܡܐܘܪܗܝ، ܩܝܡܐ ܕܙܘܓ ܠܬܘܪܟܡܢܣܬܢ. ܕܙܘܓ ܝܘ ܠܡܘܓܘܠܣܬܢ، ܕܙܘܓ ܠܐܦܪܝܩܐ، ܕܙܘܓ ܒܝܠܝܟܘ ܐܕܝܐ ܡܚܬܐ ܩܘܡܐ، ܡܕܘ ܩܘܪܥܘ، ܒܘ ܩܘܪܥܝܕܐ، ܟܬܒܠܗ ܟܬܒܐ ܝܘ، ܬܪܝ ܝܘ، ܘܩܨܝܘ ܕܠܚܡܘ، ܐܝܟܘ ܗܘܐ ܐܝ ܕܘܟܬܐ ܝܘ ܕܙܐ حتى ܡܕܥܘ ܢܩܘܨܘ ܐܝ ܕܪܒܘ ܓܙܐ. ܙܐܘ. ܗܘܚܐ ܒܓܠܒܐ ܕܘܟܘܬܐ ܒܐܣܝܐ، ܒܐܦܪܝܩܐ، ܡܢ ܡܕܪ̈ܫܝܬܢܝ، ܐܙܐ ܢܫ̈ܐ ܡܒܫܪܢܐ، ܣܡܐ ܟܢܫܘ، ܣܡܐ ܥܕܬܘ، ܣܡܐ ܕܝܪܘ، ܡܒܫܪܐ، ܡܘ ܝܠܦܢܘ تكنيك ܕܡܕܐ ܒܡܕܪܫܬܘ، ܗܘܚܐ ܩܕܝܪܝ ܕܡܒܪܒܙܝ ܐܝ ܡܫܝܚܘܬܐ. ܐܝ ܟܡܢ، ܝܥܢܝ ܘܩܬܐ ܐܝ ܡܕܪܫܬܐ ܕܟܘܕܥܝܢܐ ܕܟܬܒܐ ܐܩܬܝܒ ܘܩܬܐ ܥܕܬܢܝܐ ܗܘܐ ܝܥܢܝ. ܝܥܢܝ ܠܐ ܬܘ ܚܕܡܬ ܡܕܐ ܕܐܡܬܘ ܡܪܕܘܬܘ ܗܢܘ، ܠܐ ܬܘ ܐܘ ܢܝܫܐ ܚܕܐ ܕܪܒܐ ܡܒܫܪܢܐ، ܘثالثا ܡܐܡܪܝܟܐ ܡܦܪܢܣܐ ܒܝܢܘܬܝܢܐ، ܐܚܢܐ ܣܟܬ ܘܠܐ ܡܒܫܪܢܐ ܡܫܥܝܢܐ ܒܝܢܬ ܓܝܢ ܥܡܝ. ܗܢ ܡܢ ܐܝ ܕܘ ܥܡܝܕܢ ܫܬܠܘܝܢ ܬܝܘ ܠܗܘܠ ܟܝܢܐ ܙܢܝܘ، ܒܓܝܪ ܕܘܟܘܬܐ ܙܢܝܘ، ܝܥܢܝ ܗܢܐ ܟܐ ܐܚܢܐ ܙܣܡܠܢ ܡܝܕܢܐ ܡܐ ܡܨܪܘ ܒܥܕܬܘ، ܒܠܐ ܚܕ ܡܪܕܘܬܘ ܓܘܢܝܬܘ، ܚܕ ܥܡܘ، ܝܥܢܝ ܠܐ ܥܕܬܘ ܒܣ، ܐܝ ܡܕܪܫܬܘ ܐܝܡܐ ܒܕܐ ܠܗ ܒܝܢ ܥܡܝܕܢ. ܟܟܢܬܘ ܡܕܪܫܬܘ ܐܝܡܬܢܝܬܘ ܟܒܥܢܘ ܕܡܢܘ، ܝܥܢܝ ܐܝܡܐ ܒܕܐ ܠܗ. ܫܘܠܘ. ܗܘ ܡܩܡ ܕܘܝܢܐ ܐܚܢܐ ܡܫܝܚܝ̈ܐ، ܡܩܡ ܕܘܝܢܐ ܡܫܝܚܝ̈ܐ، ܡܩܒܠܝܢܐ ܡܫܝܚܘ، ܩܡܝܬܘ ܗܬܐ ܒܐܘܪܗܝ ܗܘܝܘ، ܐܝܢܩܠܝܘ، ܐܗܐ ܡܕܪ̈ܫܝܬܢܝ ܕܟܬܒܠܢ، ܡܕܪ̈ܫܝܬܘ ܟܬܒܠܢ ܝܠܦܢܘ ܥܠ ܡܩܡ ܡܫܝܚܘܬܘ. ܠܫܢܐ، ܕܝܢܐ ܕܡܩܡ، تاريخ ܕܡܩܡ، جغرافيا ܕܡܩܡ، astronomy، astrology، mathématiques، ܘܡܝܕܢܘ ܟܝܬܘ ܡܕܥܘ ܐܠܗ ܒܘ littérature ܓܠܒܐ. ܐܡܐ ܐܝܢܩܠܐ ܕܗܘܝܢܐ ܡܫܝܚܝ̈ܐ، ܐܡ ܕܘܢܢܝ ܗܕܝ ܗܕܝ ܒܕܐ ܠܢ ܕܩܛܥܝܢܐ ܠܢ. ܩܝ. ܒܣ ܬܪܐ ܠܢ ܡܫܝܚܘܬܘ، ܠܢ ܗܬܝ ܠܢ فلسفة ܚܕܬܘ، ܕܝܢܘ ܚܕܬܘ ܓܠܘܙܡ ܡܒܫܪ، ܗܢܘ ܝܘ ܐܘ ܡܚܠܨܢܘ ܠܐܚܢܐ ܒܝܪܥܬܐ ܘܒܝܪܥܝܘ، ܠܢ ܐܘ ܡܕܐ ܕܗܘܝ ܡܩܡ، ܝܥܢܝ ܣܗܡܘ ܪܒܘ ܡܠܦܢ̈ܐ ܕܟܬܘ ܒܘ ܙܒܢܘ، ܚܙܠܗ ܗܢܘ ܠܬܘܐ ܟܝܣܘ. خاصة ܗܢܘ ܒܕܐ ܠܗ ܥܡ ܐܦܪܝܡ ܙܘܕ ܕܡܘܝܬ قوة. ܐܝܢܩܠܐ ܕܡܝܐ ܠܗ ܡܠܪܘܠ ܕܡܝܢܐ ܕܝ ܥܕܬܐ ܘܙܡܪܐ، ܘܗܘܝ ܗܘܐ ܣܒܒ ܘܠܫܢܐ ܕܥܒܪ ܠܝ ܥܕܬܐ، ܘܗܢܐ ܪܟܘ ܘܦܐܫ ܗܘܟܐ ܐܥ ܡܝܢܐ ܡܠܟ ܠܗ. ܡܬܠܐ ܕܡܝܢܐ، ܐܪܟܐ ܡܝܟܐܝܠ ܪܒܐ ܕܡܝܢܐ، ܟܬܒ ܘܟܬܒܝܕܐ. ܡܝܟܐܝܠ ܣܘܪܝܝܐ ܟܡܝܠܐ، ܝܥܢܝ، ܐܘܟܢܐ. ܐܢܐ ܡܝܟܐܝܠ ܪܒܐ ܐܕܝܐ. ܝܥܢܝ ܒܦܨܚܐ ܟܡܚܟܐ، ܟܐܡܪ ܐܚܢܐ ܡܘܩܕ ܠܢ ܐܟ ܟܬܒ̈ܐ، ܕܐܢܐ ܐܒܗ̈ܬܢ ܕܟܬܒܢ ܚܢܦ̈ܐ ܡܩܡ ܡܫܝܚܐ. ܟܠܗ ܐܝܟܐ ܕܚܙܝܢܐ ܗܘܠܢ، ܡܘܩܕܝ ܠܢ. ܠܫܢ ܕܠܘܐ ܕܥܪܐ ܠܡܩܡ ܡܫܝܚܐ. ܗܠ ܐܕܝܘܡ ܐܣܬܐ ܥܝܢܝ ܡܝܚܐ ܟܝܬܐ ܓܒ ܓܠܒܐ ܟܗܢ̈ܐ ܕܝ ܥܕܬܐ، ܐܝܢܐ ܩܕ ܟܚܙܢ ܟܬܒܐ ܒܘ ܐܘܪܗܝܐ، فلسفة ܕܝܘܢܝܬܐ، ܐܣܛܪܘܠܘܓܝܐ، ܐܣܛܪܘܢܘܡܝܐ، ܚܝܦܐ ܡܕܝ ܟܡܘܩܕܝ ܠܗ. ܐܡܐ ܕܘܢܢܝ ܟܝܬܐ ܓܠܒܐ ܡܬܠ̈ܐ ܐܠܗܝ̈ܐ، حتى ܡܘܬܘܪܝܕܢ. ܝܥܢܝ، ܗܪܟܐ ܥܕܬܐ ܒܕܐܠܗ ܕܡܝܕܐ ܕܪܒܐ سياسي ܣܟܬܪ ܕܘ ܕܝܢܐ. ܡܢ ܟܝܬ ܠܪܘܠ ܕفلسفة ܕܝܢܐ، ܗܢܐ حرام ܬܪܐ ܠܗ ܕܗܘܐ. محرم ܠܗ ܡܩܘܡ ܕܘ ܥܡܝܕܐ، ܕܟܗܘܢܝܕܐ، ܕܝܠܝܦܝܕܐ. ܐܝܢܐ ܩܠܐ ܕܗܘܝ ܗܪ̈ܘܫܐ ܕܥܪܒ ܕܐܬܢ، ܗܢܐ ܣܗܡܐ ܡܝܢܐ ܒܕܐܠܗ ܟܕܥܪ ܢܩܠ ܠܗ ܠܘ عربي. ܡܘܟܐ ܟܚܙܬ ܟܝܬܐ ܓܠܒܐ ܡܕܥܐ، ܟܡܝܢܐ، ܐܣܘܪ ܝܢܐ ܕܢܩܠ ܠܗ ܐܝ فلسفة ܝܘܢܝܬܐ ܠܘ ܠܫܢܐ عربي. ܠܐܢ ܥܪܒ ܐܒܥܝ ܘܡܝܕܢܘ. ܐܚܢܐ ܠܐ ܒܥܝܢܐ. ܐܡܐ ܐܢܘܫܐ ܕܥܒܕܐ ܒܬܪ ܒܐܘܢܝܒܪܣܝܬܐ ܕܦܝܫܘ ܥܠܝܠܠܘ، ܐܝܢܐ ܩܕ ܝܠܦ ܥܪܒ ܒܢܗ، ܐܚܢܐ ܥܡ ܙܒܢܘܝܐ ܕܝ ܟܢܫܝܢܐ. ܣܢܘ ܥܝܢ ܡܝܕܐ، ܝܥܢܝ، ܡܚܟܐ ܠܘܟ ܟܢܬܘ ܐܫܬܐ ܡܘܩܕ ܠܢ ܓܠܒܐ ܟܬܒ̈ܐ ܕܟܬܒܢ، ܘܝܐ ܡܕܘܢܐ ܕܟܬܒܢ ܡܩܡ ܡܫܝܚܐ، ܝܥܢܝ ܕܟܬܒܢ، ܒܠܟܐ ܟܬܒ̈ܐ ܠܐ ܡܘܩܕ ܠܢ، ܒܠ ܐܝܢܐ ܩܕ ܕܟܚܪܢܐ ܐܝ ܕܪܒܐ ܥܕܬܐ ܣܘܪܝܝܬܐ، ܐܘܪܬܘܕܘܟܣܝܬܐ، ܗܘܠ، ܝܥܢܝ، ܠܘ ܙܒܢܐ ܚܪܝܐ، ܡܚܪܒ ܠܗ ܢܣܬܘܪ ܘܦܟܪܝܕܐ، ܥܝܢ ܡܝܕܐ ܝܘܣ ܟܒܢ ܐܡܝܢܐ، ܝܥܢܝ، ܐܘܟܐ، ܗܘܠ 1960 ܗܘܠ ܚܣ ܝܘܚܢܢ ܡܩܡ ܠܗ ܘܡܝܕܢܘ، ܟܒܘܟ ܡܬܣܡ ܠܗ دوام ܐܡ ܕܘܢܢܝ ܝܠܫܢܘ ܗܢܢܘ، ܝܥܢܝ، غير ܢܘܪܘܚ ܠܡܩܒܠܘ ܡܝܕܐ، ܚܩܝܩܝܕܐ حقيقة ܘܒܣ ܝܢܘ ܫܘܚܪܢܘ ܠܬܠܗ، ܠܝܒܗ ܥܘܡܪ ܡܕܚܪܢܘ، ܝܥܢܝ ܐܘܟܐ ܬܟܠ ܣܟܬܪ ܚܝܘܪܬܐ ܗܘܐ، ܝܥܢܝ ܐܝܫܘ ܠܥܕܘ ܣܓܪ ܫܡܐ، ܝܥܢܝ ܥܕܘ ܡܩܕܡܬ غير ܢܦܩܝ ܠܢ ܚܣܝܐ ܩܫܐ ܟܢܬܘ ܠܓܘܪܢ ܡܩܡ ܩܪܐ ܠܗ ܦܬܝܚܐ ܙܬܪ ܠܒܪܝܬܐ ܕܟܬܘ ܠܪܘܠ، ܝܥܢܝ. ܐܢܐ، ܝܥܢܝ، ܒܓܘ ܕܝ ܕܘܓܡܐ ܠܬܢܘ ܓܠܒܐ ܥܒܝܪܘ، ܘܐܕܝܘܡ ܡܣܐ ܕܡܝܢܐ ܘܫܘܪܝܕܢ ܠܬܝܘ ܐܕܝܐ ܐܠܘ ܥܕܬܐ ܒܬܪ ܡܢ ܫܟܠ ܚܪܠܗ ܒܢܣܛܘܪ ܘܒܢܣܛܘܪܢܝܘܬܐ، ܟܡܢܘ ܟܝܬܘ ܝܕܘܥܐ ܐܕܝܐ ܬܘܡܝܢܝ ܕܩܘܕܪܝ ܫܘܪܚܝ ܘܡܝܕܢܘ، ܒܣ ܐܚܢܐ ܕܡܝܢܐ ܡܢ ܠܪܘܠ ܟܕܥܝܢܐ ܝܥܢܝ دعوة سياسية. ܢܣܛܘܪ ܫܘܠܘ ܕܩܐܡ ܒܘܗ، ܠܬܘܐ ܒܣ ܕܝܢܘ. ܠܐܢ ܐܘܙܠܡ 19 ܫܢ̈ܐ، 20 ܫܢ̈ܐ، ܕܡܣܪܓܢܗ ܡܢ ܕܘܟܬܐ ܠܕܘܟܬܐ، ܘܩܠܡ ܕܟܬܘ ܒܐܝܕܗ، ܕܐܝܡ ܟܬܘܠܗ ܒܘܗ. ܕܐܝܡ. ܥܠܘ ܠܫܢܘ ܝܥܢܝ، ܝܐ ܬܝܪܬ، ܐܘ ܠܫܢܘ ܕܝ ܥܕܬܐ ܡܢ ܟܠܘܙܡ ܗܘܐ. ܝܥܢܝ، ܐܘ ܠܫܢܘ ܕܘ أكاديمية ܕܐܢܛܝܟܝܐ ܡܢ ܟܠܘܙܡ ܕܗܘܐ. ܠܐܢ ܡܩܡ ܕܡܝܢܐ، ܝܥܢܝ، ܐܝܢܐ ܩܕ ܩܛܥܝ ܐܘܣܪܝܬ ܒܝܙܢܛܘܝ، ܝܥܢܝ ܗܢܘ ܚܙܐ ܠܗ ܚܕ ܫܟܠ ܕܦܠܟܐ ܝܘ ܠܫܢܘ، ܟܐ ܬܠܝܦܘܢܘ ܒܘܗ، ܗܝ ܒܩܛܥܝܬܘ ܠܗ، ܦܐܝܣ ܒܣ ܝܘܢܘ. ܐܫܘܠܢܝ، ܝܥܢܝ ܟܬܐ ܢܘܫܐ ܝܕܘܥܐ ܬܘܡܝܢܝ ܒܓܠܒܐ، ܐܝܢܐ ܩܠܐ ܚܕ ܐܘܒܐ ܕܐܘܒܐ ܐܣܪܬܘ، ܠܘܓܠ ܡܢܘ. ܐܚܢܐ ܡܢ ܠܪܘܠ ܟܒܥܝܢܐ. ܠܘ، ܝܥܢܝ، ܩܝܡ ܫܝܠܘ ܡܝܕܢܘ، إنه، ܝܥܢܝ، ܡܬܝܢܐ ܚܕ ܒܬ ܣܡܕ ܡܕܪܫܬܘ، ܚܕ ܡܝܕܐ ܕܟܦܡܝܢܐ ܡܕܪܫܬܘ، ܝܥܢܝ، حقيقي ܡܝܕܐ ܕܟܠܘܙܡ، مجبور ܦܬܚܬ ܪܘܚܘܟ ܠܒܪܝܬܐ ܕܟܬܘ ܠܪܘܠ. ܠܐ ܒܘܟ ܡܨܘܪܬ ܪܘܚܘܟ ܒܥܕܬܐ ܘܒܣ ܒܡܓܠܝܘܢ ܒܣ، ܝܥܢܝ، ܡܕܪܫܬܘ ܝܘ. ܝܥܢܝ، ܡܗܢܝܐ ܢܘ ܟܡܫܢ، ܝܥܢܝ، ܡܗܢܝܐ ܡܕܠܦܬܝܚܘ، ܝܥܢܝ، ܒܘܫ ܟܠܢܘ ܡܕܪܫܬܘ ܡܕܠܘܝ ܠܢ ܦܝܫܢܐ ܓܠܒܐ ܣܬܣܚܝܪܐ. ܘܓܘ ܕܚܕܘܕܐ، ܝܥܢܝ، ܗܢܘ ܝܫܘܠܘ، ܐܢܐ ܟܡܘܟ ܡܢܘ، ܐܝ ܡܛܒܝܪܘ ܡܝܕܢܘ، ܒܘ ܙܒܢܘ ܚܪܘ ܕܡܠܢ ܐܠܘ، ܐܘܠܢܩܪܐ ܠܡܕܪܫܬܐ، ܝܥܢܝ ܟܢܬܐ ܦܬܚܬܐ ܠܪܘܠ، ܝܥܢܝ. ܐܝ ܕܪܒܐ ܒܕܐ ܠܗ. ܐܕܢ ܗܘܐ ܒܘ تاريخ، ܟܠ إيديولوجيا ܕܢܦܩ ܠܚܘܠܗ، ܐܝ فلسفة ܕܗ sectaire ܗܘܝܐ ܗܘܐ، orthodoxe ܗܘܝܐ ܗܘܐ. ܝܥܢܝ ܡܢ ܟܝܬܘ ܠܪܘܠ ܡܢܗ، ܡܝ حرام. ܝܥܢܝ ܓܒܝܢܐ ܩܕ ܐܬܝܐ ܐܝ ܡܫܝܚܘܬܐ، ܐܕܡܕ ܠܗ قالب، ܗܘܝ ܠܗ ܐܘܪܓܢ̈ܐ، ܗܘܝ ܠܗ ܣܢܕܘܣܬ، ܗܘܝ ܠܗ hiérarchie، ܡܢ ܕܟܝܬܘ ܠܪܘܠ، ܕܐܘܕܥܝܘ ܗܢܘ ܠܐ ܓܠܘܙܡ، ܝܥܢܝ ܣܟܪܗ ܩܘܡܗ، ܣܟܪܗ ܩܘܡܗ. ܡܘܓܐ ܟܚܘܙܬ، ܟܝܬܘ ܚܒܪܘ ܕأرثوذكس، ܝܥܢܝ ܐܘ ܕܪܒܐ ܨܦܝܘ، نظيفܘ، ܐܕܝܐ ܕܠܝܒܗ ܟܘܒܗ. ܗܢܘ ܥܨܘܝܘ ܒܕܝܢܘ ܟܡܝܢܐ ܠܗ. ܐܢ ܢܫܐ ܕܒܝܢܐ ܕܩܐܡ ܟܬܘܐ ܠܘܗ، ܝܕܘܥܐ ܠܘܗ، ܚܘܣ ܟܠ ܥܨܝܐ ܒܘ ܕܝܢܘܢܗ. ܠܐ ܟܡܩܒܠܝ، غير. ܗܢܘ ܒܟܠ فلسفة. ܕܒܝܢܐ ܐܡ marxiste ܩܡܘܝܣܬܐ ܒسياسة. ܗܘܚ أرثوذكس. ܝܐ، ܐܡܐ ܒܓܝܪ ܚܨܪܣ ܟܚܘܙܝܢܐ ܫܦܘܢܘ، ܒܓܝܪ ܚܨܪܣ ܟܚܘܙܝܢܐ، ܝܥܢܝ، ܒܠܚܨܐ ܐܢܐ ܗܝܪ̈ܐ ܕܢܦܝܩܝ ܐܘ حركة ܐܘܡܬܢܝܬܐ ܕܢܦܝܩܝ ܣܬܐ ܐܓܠܒ ܒܩܨܘܪ ܘܥܡܐ ܕܢ ܕܟܬܝܘ ܩܪܝܒܐ ܠܓܝܪ ܥܡܐ ܐܪܡܢܘܝܐ ܬܪܘܐ، ܪܘܡ ܬܪܘܐ، ܓܝܪܢܘ، ܘܟܬܘܠ علاقة ܥܡ ܚܕܘܕܐ ܒܠܟܐ ܕܙܢ ܠܡܐ ܟܬܒ ܕܚܕܘܕܐ، ܬܡܘ ܒܕܐ ܠܗ ܟܢܬܘ ܡܬܚܢܘ ܕܦܬܚܝܢܐ ܠܦܟܪܐ ܕܟܬܢܐ ܠܪܘܠ ܐܘܡܬܢܘܝܣܬܐ، ܝܥܢܝ. ܗܢܘ ܒܘ ܙܒܢܘ ܚܕܬܘ ܝܘ. ܝܐ، ܟܘܢܘ ܬܢܘ ܙܒܢܘ ܚܕܬܘ ܟܢܬܘ، ܝܐ. ܗܢܘ ܒܘ ܙܒܢܘ ܚܕܬܘ ܝܘ. ܐܡܐ ܕܡܝܢܐ ܒܘ ܙܒܢܘ كلاسيكي ܥܬܝܩܘ. ܠܐ، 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 ܠܐ. ܝܥܢܝ ܟܝܬܘ ܢܩܠܚܝܬܘ ܢܘܫܐ ܕܪܚܡܝܘ ܥܝܢ ܚܕ ܕܝܘܡܐ ܐܚܢܐ ܥܡܘܢܐ، ܒܣ ܟܬܠܢ ܕܝܢܘܣܬܐ. ܚܡܢܝܐ ܒܪܕܝܣܢ ܗܘܐ. ܕܬܪܝ ܐܕܝܐ ܠܘܩܝܢܘܣ ܕܫܡܝܫܬ ܗܘܐ. ܕܬܠܬܘ ܕܡܝܢܐ، ܗܢܘ ܕܐܙܠ ܠܝܘܢܢ ܡܢ ܫܡܗ. ܝܥܢܝ، ܐܬܠܬܘ ܐܪܒܢܝ ܝܕܝܥܐ ܝܢܐ ܡܘ littérature ܕܬܐ. ܡܘ littérature ܕܬܐ. ܐܕܝܐ ܐܚܢܐ ܕܡܝܢܐ، ܐܢܐ ܐܪܡܢܘܝܐ، ܐܝ ܢܩܠܐ ܕܗܘܢ ܥܠ ܐܝ ܕܣܘܪܝ ܡܫܝܚܘܝܐ، 300 ܫܢ̈ܐ، ܡܣܬܥܡܠ ܠܗ ܐܘ ܠܫܢܘ ܕܐܘܪܗܘܝ، ܟܒܝܐ ܒܥܝܬܘ، ܩܪܝܬܘ، ܟܬܒܬܘ. ܐܡܐ ܐܘ ܫܘܠܘ ܕܟܡܝܢܐ ܐܚܢܐ ܐܥܠܗ، ܝܥܢܝ ܬܚܝܣܘ ܕܟܡܬܝܩܢܝܢܐ ܒܘ ܙܒܢܘ moderne ܕܗܘܝ، ܡܐܬܪܝܢܐ ܐܢ ܢܘܫܐ ܕܟܬܘܠܢ. ܝܥܢܝ ܝܕܘܥܐ، ܟܬܘܐ، ܢܘܫܐ ܕܡܦܬܟܪܝܘ ܠܪܘܠ ܕܘ ܕܝܢܘ، ܝܥܢܝ ܩܡܝܬܘ ܡܐܬܪܝ ܡܢ ܐܪܡܢܘܝܐ. ܡܐܬܪܝ ܡܢ ܐܪܡܢܘܝܐ. ܐܡܐ ܟܕܥܝܢܐ ܐܚܢܐ ܫܘܠܘ ܕܝ ܡܕܪܫܬܘ. ܫܢܘ ܟܝ ܡܫܢܘܟ ܡܝܩܡ ܚܡܕ ܥܕܬܝ ܒܘܠܝ ܫܒܩܘܢܘ interessant ܝܘ. ܐܪܟܝ ܝܥܩܘܒ ܓܠܘ ܟܐܡܪ ܐܫܬܐ ܒܝܢ ܥܪܒ، ܒܠܟܐ ܕܘܝܢܐ ܒܝܢ ܥܪܒ ܘܒܝܢ ܐܘܬܝ، ܒܠܟܐ ܚܠܝܡܬܐ ܟܝܣ ܕܘܝܘ ܠܟܘܝܘ ܟܡܫܐܠ. ܒܟܪܟܒܬܐ ܐܢܘ ܡܫܢܘ ܫܘܠܝ ܕܝ. ܝܥܢܝ ܐܚܢܐ ܒجغرافيا ܕܟܬܘܢ ܩܪܝܒܐ ܝܢܐ ܓܠܒܐ ܕܡܝܢܐ، ܒܠܚܨܐ ܠܐ ܟܠܟܘܝܐ ܝܙܝܕܝܐ ܕܡܝܢܐ ܘܠܐ ܟܘܪܕ ܕܡܝܢܐ، ܐܝ ܓܠܒܐ ܕܟܬܘܢ. ܩܝܘ، ܝܥܢܝ، ܥܡܐ ܕܢ ܕܪܒܐ ܕܙܝܘ ܡܒܫܪ ܗܘܠ ܗܝܢܕ، ܡܒܫܪ ܗܘܠ ܡܘܓܠܣܬܢ ܕܡܝܢܐ. ܩܝ ܒܘܚܕ ܠܐ ܡܒܫܪܢ ܒܝܢ ܥܡܢܝ، ܩܝ ܠܐ ܣܡܝܘܢ ܓܠܝܘܢ ܒܘ ܟܘܪܡܢܓܝ ܘܒܠܫܘܢ ܗܢܘ، ܝܥܢܝ، ܐܓܠܒ ܡܒܫܪܢ ܒܟܡ ܡܘܦܩܝܡ ܓܠܝܘܢ ܒܘ ܟܘܪܡܢܓܝ، ܝܥܢܝ، ܗܢܘ. ܩܝ ܥܝܬܘ ܠܐ ܣܡܠܗ، ܝܥܢܝ، ܡܝܕܢܘ ܒܕܘܟܬܘ ܐܝܐ ܕܟܬܘܐ، ܡܕܙܚܩܐ ܐܣܟܪ ܪܚܩܬܘ ܣܡ ܡܒܫܪܘ، ܝܥܢܝ، ܗܕܐ ܗܘ ܠܐ ܟܦܗܡܢܘ ܩܝܘ، ܝܥܢܝ. ܚܕܡܘܠܝ ܐܢܐ، ܝܥܢܝ، ܠܬܢܘ ܕܡܝܢܐ ܝܕܘܥܘ، ܝܥܢܝ، ܕܘ ܙܒܢܢܘ ܘܕܘ ܬܐܪܝܟܢܘ، ܒܣ ܟܬܠܗ ܣܒܒ̈ܐ. ܡܬܠܘ ܕܡܝܢܐ، ܐܝ ܢܩܠܐ ܡܪ ܬܐܘܡܐ ܕܐܬܝ ܘܕܐܙܠ ܡܣܘܝܘ ܠܗܢܕ. ܝܥܢܝ، ܒܡܘܡܘ ܡܐܬܪܐ ܗܘܢ ܡܥܩܒܐ ܢܘܫܐ ܐܘ ܕܪܒܘ ܕܐܙܠ ܠܫܢ ܕܡܒܪܝ ܐܝ ܡܫܝܚܘܬܐ ܬܡܘ ܕܡܪܟܒܝ ܠܗ ܒدول ܩܪܝܒܐ ܣܐ ܠܝ ܕܟܬܘ ܕܐܙܠ، ܐܘ ܠܝ ܕܟܬܘ ܕܐܙܠ ܒܘ ܗܢܕ. مهم، ܝܥܢܝ ܟܝܬܘ ܝܕܘܥܐ ܒܘ ܫܘܠܢܘ، ܬܘܡܝܢܝ ܒܓܠܒܐ، ܗܢܝ ܟܝܒܢ ܫܘܪܚܝ ܐܘ ܫܘܠܢܘ. ܒܣ ܡܕܥܘܬ ܟܝܬ ܕܡܝܢܐ ܓܒܝ، ܝܥܢܝ ܡܘ littérature ܕܩܪܝܠܝ، ܝܥܢܝ ܐܢ ܢܘܫܐ ܕܡܟܡܠܝ ܗܘܘ، ܕܚܬܡܝ ܗܘܘ ܡܕܪܫܬܘ، ܒܢܨܝܒܢ ܗܘܐ، ܒܐܘܪܗܘܝ ܗܘܐ، ܒܩܢܫܪܝܢ ܗܘܐ، ܒܓܝܪ ܕܘܟܘܬܐ ܗܘܐ، ܝܥܢܝ ܟܬܘ ܛܥܢܘ ܥܠ ܟܬܦܝܗ، ܟܡܝܠܘܟ، ܫܦܝܪܘܟ، ܐܢܐ ܩܙܘܟ، ܣܡ pratique ܕܝܕܘܟ، ܒܕܘܟܘܬܐ ܕܠܝܬܘ ܡܝ فلسفة. ܝܥܢܝ ܥܝܢ ܚܕ ܐܕܝܘܡܐ ܕܟܬܘܪ، ܟܡܟܡܠ université، مهندس ܟܡܟܡܠ université، ܟܣܐ ܟܥܒܕ ܒشركة، ܕܒܥܬ ܒܝ ܕܘܟܬܘ ܕܩܪܝܠܗ، ܘܕܒܥܬ ܕܘܟܬܘ ܪܚܩܬܘ. ܟܣܘܝܡ ܐܘ ܥܒܘܕܐ ܕܝܕܗ ܠܫܢ ܕܚܘܕܡ ܐܢ ܢܘܫܐ. ܗܢܝ ܣܬܐ، ܗܘܟܐ ܟܕܡܐ ܐܝ فلسفة ܕܡܫܝܚܐ ܠܕܘܟܘܬܐ ܕܐܙܢ، ܐܣܝܐ، ܐܦܪܝܩܐ، حتى ܒܘܡܕܢܚܐ، ܐܕܝܐ ܒܓܪܒܝ ܕܘܟܘܬܐ. ܐܡܐ ܐܢ ܢܘܫ̈ܐ ܐܘ ܥܡܐ ܕܦܝܫܝ ܒܕܝܢ̈ܐ ܥܬܝܩ̈ܐ، ܕܝܢ̈ܐ ܥܬܝܩ̈ܐ، ܣܗܡܐ ܪܒܐ ܕܡܝܢܐ ܕܦܝܫܝ ܝܥܢܝ ܥܠ ܐܝ ܪܓܠܐ، ܬܠܝܐ ܦܝܫܝ ܒܬܪ ܡܢ ܡܫܝܚܐ ܓܠܒܐ ܡܢܝܗܝ ܩܕܝܪܝ ܕܦܝܫܝ ܥܠ ܐܝ ܪܓܠܐ. ܐܡܐ ܕܡܝܢܐ ܐܢ ܢܘܫ̈ܐ ܕܟܬܒܠܢ ܐܠܘ ܒܘܠܝܬ، ܐܠܘ ܒܕܘܟܘܬܐ ܕܡܝܙܝܠܢ، ܝܐ ܩܛܝܠܝ ܘܝܣܬܝ ܩܠܝܒܝ ܗܘܢ، ܝܐ ܡܫܝܚܝ̈ܐ، ܝܐ ܦܝܫܝ ܥܠ ܐܘܕܝ. المهم، ܝܥܢܝ ܟܝܬܘ ܝܕܘܥܐ ܒܫܘܠܢܝ جغرافي حدودات ܗܢܝ، ܐܝ ܟܘܗܢ ܕܬܐ، ܐܝ ܕܪܒܐ ܡܓܝܪܝ حدود ܕܬܐ، ܬܘ ܡܝܢܝ ܟܝܒܢ ܡܚܟܢ ܘܡܝܕܢܐ. ܐܡܐ ܝܥܢܝ ܡܝܚ ܟܢܬ ܘܦܘܝܫ، ܝܥܢܝ ܐܩܣ ܟܐ ܡܫܪܘܢܐ ܟܝܬܘ ܒܘܚܬ ܕܝܢܐ ܟܬܘ ܘܚܬ، مثلا ܐܢܘ ܒܝܢ ܥܡܘܬܐ ܕܝܬܪܘ، ܗܡܢ ܒܩܪܝܘܬܐ ܕܡܝܕܐ ܚܕܘ ܡܢܗ ܕܟܠ ܕܟܘܪ ܠܬܘ ܓܘܡܥ ܚܕ ܥܕܐ ܠܬܘ، ܡܝܕܐ ܒܝܠܐ ܟܬܘ ܚܓܡܐ ܚܡܫܐ شخص ܟܝܒܘ ܕܡܝܢܐ. ܝܥܢܝ ܩܝܡ ܒܫ، ܗܢܘ ܕܝ ܒܫܪܘܢܐ ܐܚܢܢ ܠܣܡܘܠܢ ܒܒܘܠܓܝܕܢ ܘܥܠ ܘܬܪܝܕܢ، ܒܫܐܠܢ ܩܪܘܝܕܢ، فاهمܝܕܢ لغير دولة ܪܚܘܩܐ، ܠܐ ܬܒܠ ܟܕ ܡܟܣܝܡܝ ܬܡܘ ܝܥܢܝ. ܗܢܘ ܗܝܘ ܟܒܥܒܢ ܕܦܗܡܢ ܝܥܢܝ ܡܢ ܝܘܡܐ ܡܬܩܘܐ ܝܥܢܝ ܩܝ ܠܣܡܠܢ. ܝܐ ܡܙܚܬܐ ܕܝ دولة ܗܘܐ، ܝܐ ܣܩܘܐ ܡܢ ܗܘܐ ܝܥܢܝ. ܠܘ ܗܝܟ ܕܡܝܢܐ حكم الدولة ܠܬܘ، حكم الدولة ܠܬܘ ܕܡܝܢܐ ܒܕܘܟܬܝܕܢ ܠܪܘܠ ܕܒܝܙܢܛܐ، ܡܝܕܐ ܗܝ ܛܪܝܘܐ ܒܬܪ ܕܥܪܘܐ، ܒܬܪ ܐܝ ܕܘܟܬܝܕܢ، ܝܥܢܝ حرب بين ܦܪܣܘܝܐ ܘܒܝܙܢܛܐ ܠܟܪܝ. ܗܢܘ ܣܝܡ ܐܬܠܗ. ܟܕܡܠܝ ܟܝܬܘ ܝܕܘܥܐ، ܝܥܢܝ ܕܐܘܒܢ ܣܪܛܘ ܬܘ ܡܝܢܝ ܒܓܠܒܐ ܥܠ ܐܘ ܙܒܢܢܐ ܕܠܬܢܘ ܥܒܝܪܘ ܓܠܒܐ ܒܘܗ. ܗܢܘ ܝܘ. ܐܡܐ ܕܡܝܢܐ ܐܚܢܢ ܓܒܝܢܐ ܐܝ ܡܕܪܫܬܐ، ܝܥܢܝ ܟܕ ܒܘ ܝܘܡܐ عبد المسيح سعدي ܕܡܚܟܐ ܠܗ. ܝܥܢܝ ܪܘܝܚܐ ܡܚܟܐ ܠܗ، ܒܬܪ ܐܝܢܐ ܩܕ ܡܛܝܢܐ ܠܙܒܢܐ ܕܒܪ ܥܒܪܝܘ، ܝܥܢܝ ܒܪ ܥܒܪܝܘ ܣܝ ܟܬܠܗ ܝܕܘܥܐ، ܝܕܘܥܐ ܕܐܘܬܢ ܕܡܚܟܢ ܥܠ ܐܘ ܙܒܢܝܕܐ، ܥܠ ܒܪ ܥܒܪܝܘ. ܚܙܝܢܐ ܐܕܝܘܡܐ ܒܥܠܡܐ ܕܝܠܦܢܐ ܟܡܝ ܒܬܪ ܡܢ ܒܪ ܥܒܪܝܘ ܝܕܘܥܐ ܠܩܝܡ. ܓܒ ܡܥܪܒܝܐ، ܓܒ ܡܥܪܒܝܐ، ܓܒ ܡܥܪܒܝܐ. ܐܝ ܟܡܢܘ ܠܛܘܪܝܢܐ ܘܣܒܪܝܕܢ، ܐܚܢܢ ܐܘ ܣܒܒ ܐܕܝܐ ܕܥܕܘ ܒܘ ܡܕܥܢܐ ܕܟܬܢܐ، ܓܒܝܢܐ ܝܕܘܥܐ ܠܩܝܡ ܡܦܬܫܠܗ. ܠܩܝܡ ܒܥܛܠܗ. ܥܕܘ ܐܬܝܢܐ ܠܐܘܪܘܦܐ ܟܚܘܙܬ، ܚܬܘ ܣܝܦܘ ܡܢܦܩܠܢ ܠܚܘܠܘ، ܕܥܘܐ ܕܠܫܢܘ ܚܬܘ ܡܦܩܘܠܢ ܠܚܘܠܘ. ܝܗܘ literature ܣܢܝܩܐ ܝܢܐ ܐܕܝܐ ܕܥܠܬܢܐ ܥܝܬܘ ܘܒܣ ܡܓܠܝܢ. ܚܬܘ ܒܕܝܠܢ ܒܡܚܣܝܢܐ. ܐܚܢܢ ܡܩܕܘܐ ܝܕܘܥܐ ܥܠ ܡܕܘܢܐ ܒܫܟܠܐ ܓܒܝܢܐ، ܗܩܐ ܓܕܘܐ ܙܢܓܢܐ ܓܒܝܢܐ ܡܕܥܘ. ܘعبد المسيح ܡܚܟܐ ܠܗ ܥܠ ܙܒܢܘ، ܡܕܥܘ ܠܬܠܢ ܒܘܗ ܓܠܒܐ. ܒܘܗ ܥܒܝܪܘ ܝܐ ܒܘܗ. ܟܘܕܥ ܥܠ ܠܫܢܐ، ܟܘܕܥ ܐܬܡܘܣܦܪ، ܟܘܕܥ تاريخ، ܟܘܕܥ ܐܕܝܢܐ، ܟܘܕܥ ܗܢ حدودات. ܡܬܠܢ ܡܕܥܘ ܡܝܢܝ. ܒܣ ܗܘ ܣܬܝ ܟܕܡܠܝ، ܟܘܬܐ ܠܙܒܢܘ ܕܒܪ ܥܒܪܝܘ، ܟܐܡܪ ܒܬܪ ܒܪ ܥܒܪܝܘ، ܢܘܫܘ ܥܕܘ ܠܟܕܝܢܐ. ܟܢܘ، ܝܥܢܝ، ܐܢܘ ܡܟܘܪܝ ܡܠܝ، ܝܥܢܝ، ܐܚܬܢ ܢܚܢܐ ܟܠܘܙܡ ܡܫܟܪܢܐ ܓܠܒܐ ܕܟܬܢܐ ܒܘ ܙܒܢܢܘ ܢܦܩ ܐܘ internet ܘ digital ܘكمبيوترات ܘܒܬܠܦܘܢܬ. ܝܥܢܝ، ܢܩܕ ܡܦܬܟܢܘ ܒܘ ܘܩܬ، ܝܥܢܝ، ܢܝܘ ܦܐܝܩ ܕܡܝܢܐ، ܝܥܢܝ، ܟܡܢ ܪܒܢܘ، ܝܥܢܝ، ܡܘܗܢܢܘ ܪܒܢܘ، ܝܥܢܝ، ܒܝܕܘ ܟܠܘܙܡ ܟܬܒܬ ܘܣܝܡܬ ܘمطبوعات ܘܛܘܥܒܬ ܠܗ ܘܡܘܦܩܬ ܠܗ، ܐܝܕܪ ܡܒܪܡܙܬ ܠܗ، ܠܝܟܘ ܕܘܒܠܬ ܠܗ، مشكل ܣܝܡܬ ܠܗ، ܥܕܘ ܟܠܢܘ ܟܡܫܓܠܝܢܐ، ܟܙܐ ܘܚܕܘܒܐ ܒܪܝܬܐ ܟܠܗ ܟܒܐ ܚܘܝܪ، ܟܘܬܝܢܐ ܡܝܕܐ ܒܪܝܬܐ ܟܠܗ ܟܡܫܝܬ ܠܗ، ܝܥܢܝ، ܡܢ ܫܪܛܬ ܙܘܪ، ܐܢܐ ܗܝܪܝܕܢ ܕܘܟܬܐ ܐܒܝܬ ܚܕܡ ܥܡܢ، ܝܥܢܝ، ܟܠܘܙܡ ܡܘܚܐ ܡܫܟܪܝܢܐ ܠܢ ܠܘܢܐܘܣܬܐ ܘܡܫܟܪܝܢܐ ܙܒܢܘ ܕܟܬܢܐ ܒܘܣܬܐ، ܟܬܢܐ ܫܘ internet ܐܢܘ ܡܚܪܘܠܐ ܦܠܢ ܠܘ، ܝܥܢܝ، ܟܠܘܙܡ، ܝܥܢܝ، ܓܠܒܐ ܡܕܘܢܐ ܟܠܗ digital ܟܬܒܐ ܕܥܝܬܘܣܬܐ ܟܠ ܡܝܕܐ ܣܬܘܝ digital، ܗܢܘ ܒܪܝܬܐ ܟܠܗ ܒܢܘܪܣܬܬ. ܡܝܢܝܘ ܓܠܒܐ ܡܡܢܘܢܘ، ܝܥܢܝ، ܡܘ ܘܩܬ ܟܬܢܐ ܥܕܘ ܒܘܗ. ܫܘܠܐ، ܫܘܠܐ. ܐܕܢ ܐܝܢܐ ܩܕ ܙܝܢܐ ܠܙܒܢܘ ܕܡܚܟܝܢܐ ܥܠ ܐܘ ܕܣܡܠܢ ܕܡܝܢܐ ܕكوكب ܡܕܢܚܘ، ܐܝܢܐ ܩܝܡ ܡܚܟܝܢܐ ܥܠ ܐܝ ܡܥܝܩܘܬܐ ܕܟܬܘܐ ܕܘ ܙܒܢܘ. ܝܥܢܝ، ܐܝܢܐ ܩܠܝܘ ܟܝܒܐ ܡܚܟܝܢܐ. ܒܣ ܡܝܢܐ ܫܘܠܘ ܕܡܕܪܫܬܘ ܟܡܚܘܐ ܐܕܝܐ، ܒܬܪ ܒܪ ܥܒܪܝܘ، ܝܥܢܝ، ܢܚܝܬܘ ܠܦܝܫ. ܗܘ ܕܡܝܢܐ ܡܝܩܡ ܒܪ ܥܒܪܝܘ، ܩܛܝܥܐ ܡܕܪܫܬܐ، ܕܐܢ ܒܪ ܥܒܪܝܐ ܣܝܩܬ ܠܗ ܒܥܒܕܐ ܕܟ موضع، ܝܥܢܝ ܚܨܪܐ ܟܐܡܪ ܝܥܩܘܒܝܐ ܘܢܨܪܢܝܐ ܗܘ ܦܐܫ ܟܦܡܝ ܥܠ ܚܕܕܐ ܠܫܢܐ. ܝܥܢܝ ܗܩ ܩܝܣ ܗܘܝ ܚܪܒܘܬܐ ܡܝ ناحية ܕܦܗܡܐ حتى. ܝܥܢܝ ܡܕܪܫܬܐ ܡܩܡ ܩܛܝܥܐ، ܡܩܡ ܒܪ ܥܒܪܝܐ. ܒܬܪ ܡܢ ܒܪ ܥܒܪܝܐ، ܙܬܢ ܠܐ ܦܐܫ. ܗܪܟܐ ܟܡܐ ܢܢܐ ܩܚܝܬܐ ܓܠܙܡ، ܝܥܢܝ ܦܬܫܐ، ܓܠܙܡ ܥܒܕܐ. ܐܚܢܢ ܟܝܬܘ littérature ܕܝܕܢ ܣܬܐ، ܟܝܬܘ ܕܥܡ̈ܐ ܕܟܬܢܐ جيران ܣܬܐ، ܕܡܝܢܐ ܚܕܘ ܠܫܢܐ ܦܪܣܝܐ، ܚܕܘ ܥܪܒܝ، ܒܬܪ ܐܢ ܐܘܪܘܦܝ̈ܐ ܒܠܫܢܐ ܠܬܝܢܝ، ܝܘܢܝܐ، ܐܝܛܠܝܢܝ، ܟܬܝܒ. ܐܝܢܐ ܩܢ ܘܫܘ ܕܠܐ ܡܦܬܫ، ܕܠܐ ܟܪܚ، ܐܟ ܟܬܒܢ̈ܐ ܕܟ ܡܚܟܢ، ܕܟ ܡܫܓܠܝ، ܕܟ ܡܒܚܬܝ، ܒܕܘ ܟܬܝܢ̈ܐ ܕܡܝܟ̈ܐ. ܓܢܘܢܘܟ ܡܬܝܩܢܘܟ ܟܬܠܢ ܓܠܒܐ ܚܕ ܕܥܡܐ، ܝܥܢܝ نقصانية ܓܠܒܐ، احتياج ܟܐ ܒܚܡܬ ܢܗܝܪ̈ܐ ܕܟܦܗܡܝ ܣܬܐ ܐܘ ܠܫܢܐ ܐܪܡܢܝܐ. ܡܬܝܩܢܘ ܒܘܪܫܝ ܕܢ ܐܪܡܢܝܐ ܟܬ ܓܠܒܐ ܥܠ ܥܕܬܐ ܕܝܕܢ، ܥܠ ܥܡܐ ܕܝܕܢ، ܟܬܢ ܒܓܘ ܕܚܕܕܐ ܓܠܒܐ عايشين ܒܓܠܒܐ ܕܟܘܬܐ. ܓܠܒܐ نقصانية، ܠܟܕ ܢܫ̈ܐ ܕܟܝܬܘ، ܝܥܢܝ ܕܟܕ ܐܘ ܐܪܡܢܝܐ ܣܘܪܝܝܐ ܓܠܒܐ ܟܝܣܐ، ܝܥܢܝ ܕܩܕܪ ܨܝܡ ܐܪܫܬܪܡܐ ܒܡܝܕܢܐ. ܝܥܢܝ ܕܘܝܢܘ ܓܢܟ ܐܘ ܚܕ ܒܐܘܢܝܒܪܣܝܬܐ ܢܫ̈ܐ ܕܩܪܐ ܥܠ ܐܘ تاريخ، ܥܠ ܡܕܢ̈ܐ، ܡܢ ܙܘܚ ܠܐܪܡܢܣܬܢ، ܣܘ ماستر ܬܡܐ، ܩܪܝ ܬܡܐ، ܝܠܦܘ ܠܫܢܐ، منفعة ܓܠܒܐ ܠܘ ܥܡܐ ܕܝܕܢ ܡܬܝܩܢܘ. ܡܘܚܐ ܓܡܪܓܝܢܐ ܡܢ ܢܫ̈ܐ ܕܝܕܢ، ܒܣ ܡܥܡܪܝܬܘ ܥܕܬܘܬܐ. ܥܕܬܐ ܒ70 ܡܠܝܘܢ̈ܐ، 80 ܡܠܝܘܢ̈ܐ، 90 ܡܠܝܘܢ̈ܐ. ܗܘܢܐ ܚܛܝܬܐ، ܓܠܙܡܢܢ أكاديمي ܠܫܢ ܕܘܕܥܝܢܐ ܐܚܢܐ ܐܬܡܠ ܡܢ عايشينا، ܡܢ ܟܬܠܢ، ܡܢ ܠܬܠܢ. ܝܥܢܝ ܓܠܙܡ ܡܝ ܒܛܠ ܐܘ ܡܕܝ ܕܟ ܡܝܬܗܘܐ العمارات ܠܫܢ بربرية ܕܥܕܬܐ. ܗܢܝ ܓܠܙܡ ܒܛܠܝ. ܐܘ ܟܠܐ ܕܟܝܬܘ ܐܘܚܐ ܒܐܝܕܝܢܐ، potentiel ܕܟܝܬܘ ܒܐܝܕܝܢܐ، ܘܒܝܢܐ ܠܗ ܠتلفزيونات، ܣܝܡܝܢܐ ܠܢ أكاديمي، ܣܝܡܝܢܐ ܠܢ ܐܘܢܝܒܪܣܝܬܐ، ܐܝܢܐ ܩܠܝܐ ܥܠܝܡ̈ܐ ܚܕܬܐ ܓܩܡܠܢ، ܟܬܘܒ̈ܐ ܚܕܬܐ ܓܩܡܠܢ، ܝܕܘܥ̈ܐ ܚܕܬܐ ܓܩܡܠܢ، ܓܕ ܝܠܦ ܐܪܡܢܝܐ ܣܬܐ ܓܕ ܡܒܥܬ، ܓܕ ܝܠܦ ܝܘܢܝܐ ܣܬܐ ܓܕ ܡܒܥܬ، ܓܕ ܝܠܦ غير ܠܫܢܐ ܣܬܐ ܓܕ ܡܒܥܬ، ܠܫܢ ܕܗܘܐ ܙܢܓܢ̈ܐ ܕܡܕܥܐ ܓܒܝܢܐ، ܕܩܕܪܝܢܐ ܦܗܡܝܢܐ ܟܝܣ ܪܘܚܝܢܐ، ܘܕܗܘܐ ܠܢ مستقبل ܟܝܣ ܩܘܡܝܢܐ. ܗܢܘ ܓܠܒܐ مهم ܝܘ، ܓܠܒܐ مهم ܝܘ. ܐܚܢܐ ܠܐ ܩܫ̈ܐ ܟܒܥܠܢ، ܐܚܢܐ ܠܐ ܟܗܢ̈ܐ ܟܒܥܠܢ. ܟܒܥܠܢ ܝܕܘܥ̈ܐ، ܟܬܘܒ̈ܐ، ܦܬܫܢ̈ܐ، ܢܫ̈ܐ ܕܓܕ ܐܘܒܢ ܠܪܡܚܠ ܐܚܢܐ ܐܝ ܕܪܒܐ ܟܝܒܢ ܦܝܫܝܢܐ ܥܡܐ ܥܠ ܐܝ ܪܓܠܐ، ܒܠܫܢܐ، ܒتاريخ، ܒجغرافيا، ܡܪܕܘܬܐ. ܗܢܝܢܐ ܕܓܠܙܡܝ ܠܢ ܠܘ مستقبل. ܗܢܝܢܐ ܕܓܠܙܡܝ ܠܢ، ܓܠܙܡ ܗܢܝ ܡܢܩܫܝܢܐ دايم. ܡܘܚܐ، ܗܪܟܐ ܐܝܢܐ ܩܠܐ ܕܓܡܢܩܫܝܢܐ ܡܕܢ̈ܐ، ܡܕܢ̈ܐ ܠܬܢܐ ܢܥܝܡ̈ܐ، ܠܬܢܐ ܡܕܢ̈ܐ ܠܬܢܐ جدي، ܟܬܥܒܝܢܐ، ܒܢܫܢܐ، ܡܣܡܝܢܐ ܥܝܢܘܬܝܢܐ، ܡܢܛܝܢܐ ܟܡܝܢܐ ܗܢܐ ܢܩܘܨܐ ܝܘ ܓܒܝܢܐ، ܝܠܦܝܢܐ ܠܗ، ܕܪܫܝܢܐ ܠܗ، ܠܫܢ ܕܦܗܡܝܢܐ ܐܚܢܐ ܒܫܠܘܢ ܢܫ̈ܐ ܝܢܐ ܥܠ ܝܪܥܬܐ ܥܝܫܐ ܝܢܐ. ܘܠܐ ܕܘܠ ܡܚܣܢ ܒܘ ܡܝܕܢܐ. ܠܫܢ ܕܘܚܐ ܗܘܢܐ، ܐܘ ܩܛܥܐ ܕܝ ܡܕܪܫܬܐ ܕܩܛܝܥܐ ܓܒܝܢܐ، ܠܬܝܘ ܚܕܬܐ ܥܬܝܩܬܐ ܝܘ. ܗܘܠ ܕܠܬܝ ܒܫܘܪܐ ܕكاثوليك، ܘܒܬܪ ܡܝܢܐ ܕبروتستان، ܥܕܬܐ ܠܐ ܡܚܣܠܗ ܡܕܪܫܬܐ ܓܠܙܡ ܐܘ ܠܐ ܓܠܙܡ. ܢܦܩܠܗ رقابة، ܝܥܢܝ ܫܟܢܬܘ ܡܘܚܐ ܒܠܟܐ احتياج ܝܘ ܢܦܝܩܘ. ܐܝ، لأن ܐܝܢܐ ܩܕ ܐܬܢ ܐܟ كاثوليك ܢܝ ܩܡܘܝܐ ܐܬܢ ܒܢ 1500، ܒܢ 1600. ܐܝܢܐ ܩܠܝܐ ܟܝܬܘ ܒܐܝܕܝܢܐ ܕܘܟܡܢ̈ܐ، ܗܘܢܐ ܥܕܬܐ ܠܬܠܗ ܡܕܪܫܬܐ. ܟܥܘܙܬ ܒܘܠܝܬ ܪܒܝ، ܠܫܢܐ ܠܐ ܦܐܫ. ܡܪܕܘܬܐ ܠܐ ܦܐܫ. ܥܡܐ ܕܟܬܠܗ ܓܢܘܩܨ. ܝܥܢܝ ܡܝ ܗܕܡܘܬܐ ܕܝ ܥܕܬܐ. ܐܙܐ، ܗܘܝ ܬܠܝܬܝ، ܗܘܝ ܐܪܡܢܝܐ، ܗܘܝ ܪܘܡ، ܡܒܝܥ. ܘܣܒܒ ܡܕܪܫܬܐ. ܕܡܝܢܐ جيران ܟܬܘ ܒܘܠܝܬ ܪܒܝ ܐܪܡܢܝܐ، ܟܥܘܙܢ ܟܬܐ ܡܕܪܫܬܐ، ܟܬ ܬܘܠܝܦܐ، ܐܢ ܢܥܝܡܬܝ ܩܝ ܟܬ ܦܝܫܝ ܕܠܐ ܬܘܠܝܦܐ. ܡܚܬܢܐ ܬܡܐ، ܥܡܘ ܙܒܠܘ، ܗܘܢ ܐܪܡܢܝܐ. ܕܟܬܘܢ ܕܡܝܢܐ جيران، ܐܝܕܐ ܡܠܟܘܝܐ، ܐܝܕܐ ܪܘܡ، ܥܝܢܝ ܡܐ ܛܥܡܘ، ܟܬܐ ܡܕܪܫܬܘ. ܐܘܟܝ، ܝܥܢܝ ܒܚܣܪܐ، ܐܘܟܝ، ܟܚܙܝܢܐ ܐܟ ܡܘܡܕܘܢܐ، ܝܥܢܝ ܐܬܢ غير ܥܕܬܘܬܘ ܟܬܐ ܡܕܪܫܬܘܬܘ، ܟܚܙܝܢܐ غير ܥܡܐ ܟܝܬܘ ܟܣܝܡܐ ܡܕܪܫܬܘܬܬܐ، ܟܚܙܝܢܐ ܐܘ ܙܒܢܐ ܕܟܬܝܢܐ، ܝܥܢܝ ܒܘܬ ܪܟܐ ܕܒܕܝܠܐ nationalism ܟܡܝܢܐ ܐܝܡܬܘܢܝܬܘ حركة ܒܝܢ ܥܡܐ ܟܠܗ ܕܢܦܝܩܘ، ܒܥܕ ܠܒܥܕ ܐܢܐ ܗܝܪܕܢ ܥܕܬܐ ܣܟܘܝܠܐ ܗܫ ܡܡܕܘܢܐ ܝܥܢܝ ܟܠܗ. ܟܡܬܝܩܢܐ ܢܘܫܘ ܕܟܬܝܘ ܡܦܬܟܪܠܗ، ܝܥܢܝ ܐܬ ܟܠܘܙܡܘܬܐ وقت ܕܐܡܪܠܘ، ܝܥܢܝ ܟܠܘܙܡ ܣܝܡܝܢܐ ܡܝܕܐ، ܝܥܢܝ ܡܘܢܢܐ، ܝܥܢܝ ܐܝ ܕܪܒܘ ܒܕܝܠܐ ܐܘ ܦܟܪܢܐ ܡܕܪܫܬܘ ܒܓܘ ܕܝ، ܘܬܢܐ ܫܟܢܬܘ ܙܒܢܝܕܢ، ܝܥܢܝ ܫܟܢܬܘ ܐܝ ܟܘܢܐ. تاريخي ܡܕܥܘ ܕܟܬܠܢ، تاريخي ܡܕܥܘ ܕܟܬܠܢ. ܗܘ. ܟܬܠܢ ܦܛܪܝܪܟܘ ܟܕܝܢܐ ܕܡܝܢܐ ܒܘ ܗܝܪܫܝ ܕܥܕܬܘ، ܟܬܝܒܘ ܝܘ ܐܠܝܘ ܡܘܨܠܘܝܘ، ܡܢ ܡܘܨܠ. ܡܘܨܠ، ܐܠܝܘ ܡܘܨܠܘܝܘ. ܡܘܨܠܘܝܘ. ܦܐܫ ܦܛܪܝܪܟܘ ܡܢ 1838 ܗܘܠ 47. ܡܢ 1838 ܟܡܐ ܗܘܐ، ܚܬܘ ܐܝ نقلة ܕܗܘܝ، ܥܠ ܕܟܬܘܐ ܥܕܬܘ ܫܘܘܠܐ ܕܝ حكومة ܕܝ ܥܘܣܡܢܠܝܐ ܡܨܪܬܘ ܒܥܕܬܘ ܐܪܡܢܝܬܘ. ܗܠܒܬ، ܗܠܒܬ. ܐܚܢܢ ܦܪ̈ܟܝܐ ܬܚܬܘܢܘ ܕܥܕܬܘ ܐܪܡܢܝܬܘ ܝܢܐ ܝܥܢܝ. ܐܙܐ زيارة ܠܐܣܛܢܒܘܠ ܘܐܙܐ ܠܣܘ ܦܛܪܝܪܟܘ ܕܢ ܐܪܡܢܘܝܐ. ܝܥܢܝ ܢܦܫܘ ܝܘ ܦܐܝܬ ܢܩܘܫܘ ܒܝܢܘܬܝܗܝ، positive، negative، ܐܬܝ ܐܘ ܫܘܘܠܘ، ܟܡܫܝܠ ܦܛܪܝܪܟܘ ܐܠܝܘ ܠܦܛܪܝܪܟܘ ܕܐܪܡܢܘܝܐ. ܡܢ ܫܝܪܬ ܟܬܠܘܟ ܠܚܢܐ. ܟܬܠܘܟ ܒܘ ܐܪܫܝܦ document ܐܢܝ؟ ܐܝ، ܟܬܝܒܘ ܐܢܝ، ܟܬܝܒܘ. ܐܘܟܝ، ܠܐ، ܝܥܢܝ، ܥܡܘ ܕܠܐ ܡܦܬܟܪ، ܝܥܢܝ، ܩܡ ܪܘܚܐ ܟܠܗ ܓܢܘܟ ܡܚܟܐ ܠܢ ܡܕܘܢܐ. ܠܐ، ܠܐ، ܡܘܚܐ، ܝܥܢܝ، ܐܢܐ ܦܪܝܣܘ ܒܘ ܟܬܒܝܬܝ. ܠܐ، ܠܐ، ܝܥܢܝ، ܥܡܘ ܕܠܐ ܡܦܬܟܪ، إنه، ܝܥܢܝ. ܐܘ original ܕܘ ܡܕܥܘ، ܐܢܘ ܥܛܝܐ ܐܘ ܩܦܛܘܝܘ ܟܬܠܗ ܟܬܒܘ، The Eastern Christianity. ܐܘ ܣܡܐ ܫܘܪܝܘ غالبا إنه، ܝܥܢܝ. ܒܘ ܟܬܝܒܘ، ܐܘ ܐܣܬܡܕܠܗ ܡܢ ܝܕܘܥܘ ܦܪܢܣܘܝ، ܐܫܡܗ ܓܢܝܢ، ܟܬܠܗ ܟܬܒܘ ܥܠ ܥܕܬܘܬܘ ܕܘ ܡܕܢܚܘ، ܬܡܘ ܟܕܘܟܪ. ܘܟܬܒܘ ܠܬܝܘ CD، ܒܣ ܓܕ ܡܩܦܝܢܐ ܠܫܢ ܕܘܕܥܢܘ ܐܝܟܘ ܐܘ ܡܕܐ ܕܡܕܠܗ ܟܠܝܘ. CD. ܐܢܐ ܒܘ ܐܪܫܝܦ ܘܫܡܢܘ ܫܡܢܐ إنه ܥܬܝܩܘ. ܠܐ، ܐܢܘ ܓܢܝܢ ܟܬܠܗ ܟܬܒܘ، ܒܣ ܐܢܘ ܟܬܒܘ. ܐܢܘ ܟܬܒܘ. ܗܘܢܘ، ܐܘ ܦܛܪܝܪܟܘ ܐܪܡܢܘܝܘ ܟܐܡܪ ܠܘ ܦܛܪܝܪܟܘ ܐܠܝܘ، ܟܡܠܗ ܟܐܡܪ ܥܡܘ ܕܠܘ ܡܕܪܫܬܘ ܟܢܘܦܠ ܡܩܘܐ. ܥܡܘ ܕܠܘ ܡܕܪܫܬܘ ܟܢܘܦܠ ܡܩܘܐ. ܘܐܚܢܐ ܗܘܟܐ ܓܪܝܠܢ. ܦܛܪܝܪܟܘ، ܐܝ نقلة ܕܟܕܥܪ، ܟܘܬܐ ܠܕܝܪ ܕܙܥܦܪܢ، ܠܝܬܘ ܠܘ ܟܬܒܘ، ܠܘ ܡܠܦܘܢܘ، ܠܘ ܠܘܫܘ ܕܡܘܠܦ، ܟܦܘܬܚ ܡܕܪܫܬܘ، ܝܥܢܝ ܡܫ ܟܕܘܝܘ ܝܥܢܝ مفتوحة. مجبور ܦܬܚܝܢܐ، ܝܥܢܝ، ܫܪܐ ܠܝܬ. مجبور ܕܦܘܬܚ. ܐܗܠܗ ܡܕܪܫܬܘ ܩܡܝܬܘ، ܐܡܐ ܡܓܡܠ ܦܝܫܬܐ ܠܘ ܟܕܥܝ، ܒܕܠܗ ܒܘ ܩܕܝܫ ܒܪܝܟ، ܠܫܢ ܩܡܝ ܓܘܕܘ ܕܥܕܬܘ، ܥܠ ܡܕܒܚܘ، ܢܘܫܘ ܕܡܢܘܝܠܢ ܐܝ ܨܗܢܝܐ، ܢܘܫܘ ܕܡܢܘܝܠܢ ܟܘܣܘ، ܢܘܫܘ ܕܡܢܘܝܠܢ ܫܡܥܘ. ܝܥܢܝ ܗܢܘ ܝܬ ܒܕܠܗ، 25 ܥܝܡ̈ܐ ܒܕܠܗ ܟܡܠܦܢܗ. طبعي ܣܢܝܩܘܬܘ ܕܥܕܬܘ، ܗܘܠ ܣܥܝܬܐ ܣܬܐ ܥܝܢܝ ܣܢܝܩܘܬܝܐ ܒܕܝܠܐ. ܥܕܬܘ ܕܡܝܢܐ ܟܚܘܙܙ ܒܐܘܪܘܦܐ، ܒܚܐܪܘܬܬܐ، ܒܡܪܕܘܬܬܐ، ܢܥܝܡ̈ܐ ܟܡܩܪܢ، 4، 5، 10 ܢܥܝܡ̈ܐ، ܝܥܢܝ غير ܠܫܢ ܩܕܝܫ ܒܪܝܟ ܕܟܘܕܡ ܩܡ ܓܘܕܘ، ܐܘ ܥܠ ܡܕܒܚܘ، ܠܝܬܘ ܦܗܘܡܘ. ܝܥܢܝ، ܒܣ ܝܥܢܝ ܣܢܝܩܘܬܘ ܕܥܕܬܘ. ܗܕܝܐ ܕܥܘܢܘ. ܙܒܢܘ ܓܡܠܟ، ܟܘܬܐ 1890. 1890. ܡܕܘ ܟܡܢ ܟܝܬܘ ܒܝܕܝܢܐ طبعي ܡܝܪܢܘ. ܐܫܘܪ ܝܘܣܦ ܟܡܩܪܐ ܒܚܪܦܘܬ، ܒܘ collège ܕܟܬܐ ܠܡܒܫܪܘܢܐ ܐܡܪܝܟܢ، ܟܡܘܠܦ ܬܡܘ ܠܫܢܘ ܘأدب ܕܐܪܡܢܘܝܐ. ܥܠ ܕܗܘܝܠܗ علاقة ܬܡܘ ܥܡ ܐܡܪܝܟܢ، ܢܩܘܫܐ، ܟܕܝ ܕܪܒܐ ܐܚܢܐ ܓܝܬܘܝܢܐ ܓܡܓܠܝܢܐ ܥܠ ܡܕܪܫܬܐ، ܥܠ ܠܫܢܐ، ܥܠ ܟܬܒܐ، ܥܠ ܝܕܘܥܐ، ܐܢܐ ܣܐ ܗܘܟܐ ܟܦܘܝܐ ܕܒܝܢ ܐܬܝܐ. ܐܗܐ ܡܪܝܩܢ ܟܡܚܘܐ ܡܘܕܥܝ ܠܗ، ܟܡܝܐܘ ܐܢܘ ܫܬܟܘܢ ܡܕܪ̈ܫܝܬܐ ܠܬܐ، ܐܝ ܕܪܒܐ ܠܬܐ. ܐܝ، ܩܘܝܡ ܟܛܥܢ ܪܘܚܗ 1890، ܟܘܬܐ ܕܝ ܦܛܪ ܝܪܚܘܬܐ ܕܡܪܕܐ. ܟܡܚܟܐ ܒܘ ܕܪܒܐ ܡܢ ܟܘܬܐ ܒܩܪܥܐ ܘܠܕܒܛܝ ܠܡܪܕܐ. ܐܝ ܕܪܒܐ ܟܕܘܡܟ ܒܚܢܬ، ܥܩܪܘܐ، ܟܘܪܦܐ، ܒܘܥܘܛܐ، ܫܝܫܘܢܐ، ܨܪܨܪܐ، ܐܕܝܐ ܟܡܚܟܐ ܥܠܝܗ ܦܩܝܪܐ. ܟܡܛܐ ܟܘܬܐ ܠܝ ܕܝܪܐ ܕܙܥܦܪܢ، ܐܝܢܐ ܩܠܝܐ ܦܛܪܝܪܟܐ ܥܒܕ ܐܠܡܣܝܚ ܝܘ، ܦܛܪܘܣ ܢܩܠܘܐ ܡܚܝܐ، ܒܒܕܐܝܐ ܕܢ 1890. ܐܝ. ܟܘܬܐ، ܟܘܪܟ ܥܠ ܦܛܪܝܪܟܐ ܟܡܘܕܐ ܠܗ، ܟܠܘܩܐ ܥܡܗ، ܡܠܐ ܟܐܡܪ ܝܐ ܡܘܪܢ، ܐܢ ܐܢܓܠܝܙܪܟܐ، ܐܡܪܝܩܢܪܟܐ، ܦܬܝ ܡܕܪ̈ܫܝܬܐ، ܠܢܪܡܢܘܝܐ، ܠܓܝܪ، ܠܓܝܪ، ܠܓܝܪ. ܩܝܐ ܗܕ ܐܘܣܬܕܝܐ ܐܬ ܠܟ ܡܓܪܒܝܬܘ ܚܡܝܬ ܣܡܝܟܘ. ܐܝ ܟܘܢܐ، ܩܝ ܒܥܢܘܫܘ ܠܟ ܡܠܢ. ܐܝ. ܟܦܘܝ ܙܒܢܘ ܒܡܪܕܐ، ܟܙܝܘ ܟܘܬܐ، ܟܝܬܘ ܗܢܝ ܕܟܬܢܐ ܒܘ ܒܝܪܘ ܐܟܬܘ ܕܟܬܒܝ، ܚܡܢܝܐ ܟܠܘܩܐ ܒܘܝܬܘ ܕܟܘܝܠܗ ܥܡ ܦܛܪܝܪܟܐ، ܟܘܬܐ ܟܥܒܪ ܒܝܢܘܬܝܗ، ܟܘ ܡܢ ܝܐ ܟܡܓܠܝܬܘܟܐ، ܠܬܝ ܟܩܕܘ ܡܝܕܢܘ. ܡܢ ܝܐ ܐܢܘ، ܩܘܡ ܝܠܐ ܙܘܩ ܠܒܝܬܐ ܕܘ. ܝܥܢܝ ܐܘ ܙܠܡ ܕܟܬܝܘ ܟܬܘ ܒܘ ܒܝܪܘ ܕܟܬܘ ܕܡܫܓܝܢ ܥܠܝܗ ܡܝܩܡ، ܟܬܗ صلاحية ܙܘܕ ܡܢ ܦܛܪܝܪܟܐ. ܟܕ ܩܘܡܣܝܪܢܐ ܬܡܐ، ܝܥܢܝ. ܡܝܕܝ ܥܓܒܘ. ܦܩܝܪܐ ܕܐܫܘܪ ܝܘܣܦ ܡܛܘܪ ܠܒܗ، ܩܘܝܡ ܟܐܡܪ ܗܬܘ ܟܕܥܝܬܘ، ܐܝܕܐ ܠܬܝ ܘܟܩܕ ܐܝܕܐ ܫܩܘܢܘ، ܟܡܠܬܡ ܪܘܚܗ، ܘܩܘܝܡ ܟܛܘܪܐ ܡܪܕܐ، ܘܟܕܘܥܪ ܠܚܪܦܘܛ. ܬܡܘ ܟܡܛܐ ܠܗ قناعة، ܦܛܪܝܪܟܐ ܒܕܝܪܐ ܕܙܥܦܪܢ ܠܬ ܠܗ سيطرة ܥܠ ܐܝ هيبة ܕܝ ܦܛܪܝܪܟܘܬܐ ܕܟܬ ܠܗ. ܐܝ. ܝܥܢܝ ܗܩܐ ܡܢܘܥܐ ܗܘܝ ܓܒܝܢܐ ܣܢ ܢܘܫܐ ܕܟܬܢܐ، ܝܥܢܝ ܕܡܝܢܐ ܥܠܡܘܝܐ ܕܠܐ ܡܦܬܚ ܡܕܪܫܬܐ، ܕܠܐ ܗܘܐ ܝܠܦܢܐ، ܕܠܐ ܗܘܐ ܡܕܥܐ، ܕܠܐ ܡܦܬܘܚܐ ܥܝܢܘܬܝܢܐ، ܕܠܐ ܗܘܐ ܢܗܪܐ ܥܠ ܡܝܚܝܢܐ. ܗܕܝܐ ܕܥܘܢܐ. ܐܝܢܐ ܩܕ ܟܘܬܢ ܐܡ ܒܫܪܘܢܐ، ܩܡܝܬܘ ܟܘܬܢ ܕܡܝܢܐ ܐܟ كاثوليك. 850 ܡܕܝܐܬ. ܝܥܢܝ ܩܕ ܟܘܬܢ ܕܡܝܢܐ ܠܝܕܘ ܟܬܝܕܢ. ܐܝܟܘ ܕܟܥܒܪܝ، ܩܡܝܬܘ ܡܕܪܫܬܐ ܟܡܚܬܝ. ܗܠܒܬ، ܗܠܒܬ. ܗܘܢܘ ܟܐܡܪ، ܐܕܡ ܟܡܫܝܚܝܐ، لازم ܝܠܦܬ، ܝܥܢܝ، ܫܝܗܐ ܡܢ ܡܠܐ، ܡܢ ܗܘܠܐ، ܡܢ ܐܕܝܐܬ ܟܬܘܠܐ ܠܢ، ܡܢ ܗܘܠܐ ܠܢ، ܡܢ ܛܠܒ ܠܗ ܡܢܝܢܐ. ܝܥܢܝ، ܐܡ ܕܘܢܢܝ، ܝܥܢܝ، ܐܘ principe ܩܡܘܝܐ ܝܘ. ܡܢ ܕܡܝܢܐ ܐܪܡܢܘܝܐ ܗܘܝ ܐܥܡܝܐ، ܡܢ ܣܘܪܝܐ ܗܘܝ ܐܥܡܝܐ، ܡܢ ܡܠܟܘܝܐ ܗܘܝ ܐܥܡܝܐ، ܘܢܥܝ ܡܝܕܝ ܩܡܝܬܘ ܬܡܘ ܡܚܬܐ. ܬܠܝ ܩܘܪܢ ܟܬܒܝ، ܩܘܪܝ ܗܡ ܓܠܝܘܢ، ܝܘܠܦ. ܕܝܟܬܘ ܟܬܘ، ܝܥܢܝ، ܟܝܬ ܒܬܪܝ ܕܢ ܐܪܡܢܘܝܐ ܣܬܝ، ܟܢܬܘ، ܝܥܢܝ، ܟܢܬܘ ܟܘܬܘ ܐܚܢܢ ܐܪܡܢܘܝܐ غلبة ܟܝܓܐ ܒܥܒܕܚ ܕܝܢܐ، ܝܥܢܝ، ܓܒܝܪܐ ܡܚܙܕ ܬܪܘ ܐܫܘܪ ܝܘܣܦ ܣܬܝ. ܟܡܬܚܢ ܠܡܐ ܟܬܒ ܕܢ ܐܪܡܢܘܝܐ، ܣܘܪܝܘܝܐ ܣܬܝ ܠܡܐ ܟܬܒ ܕܢ ܐܪܡܢܘܝܐ، ܝܥܢܝ. ܫܘܪܘ. ܐܡܐ ܕܡܝܢܐ، ܝܥܢܝ، ܕܢ ܐܪܡܢܘܝܐ ܣܬܝ، ܡܕܥܘ ܠܬ ܠܝ غلبة، ܟܡܬܝܩܢܘ، ܒܠܟܐ ܙܘܕ ܡܕܝܕܢ ܟܬܘ ܡܕܥܘ ܒܢܗ، ܒܣ ܐܝܢܐ ܩܐ ܕܐܬܢ ܐܢ ܐܘܪܘܦܘܝܐ، ܝܥܢܝ، ܠܡܐ ܚܬܐ ܒܣ ܕܡܝܢܐ ܝܠܘܦܘ ܟܕ ܝܠܦܬ ܡܓܠܝܢ. ܠܘ، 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 ܗܠܒܬ ܟܬܘ ܟܡܝܠܐ، ܡܬܡܬܝܟ، ܡܕܘܢܐ، ܫܘܢܘ. ܘܠܦܐ فلسفة ܕܓܝܪ، ܠܫܢ ܕܩܘܕܪ ܡܕܐܦܥ ܥܠ ܪܘܚܗ، ܘܐܢܣܢ، ܕܗܘܝ. ܫܦܩܘܢܐ ܕܡܢܘܟ، ܝܥܢܝ، ܐܬ ܟܘܕܥܬ ܠܗ ܟܐܣ ܡܢܝ، مثلا، ܐܝܩܫܬܘ ܕܓܘܠܝܐ ܐܬܝ، ܝܥܢܝ، ܐܝܡܘ ܕܚܡܝܘܢܝ ܕܡܝܢܐ ܚܠܬܘ ܒܐܝܓܐ، ܝܥܢܝ، ܗܐ؟ ܚܠܬܘ ܒܐܝܓܐ، ܗܐ؟ ܐܝܐ ܣܐ معلمة ܗܘܐ، ܝܥܢܝ، ܐܢܓܠܝܙܝ ܕܥܘܐ، ܝܥܢܝ، ܐܢܓܠܝܙܝ ܐܝܡܘ ܠܦܘܐ ܐܢܓܠܝܙܝ، معلمة ܕܘ ܐܢܓܠܝܙܝ ܗܘܐ، مفتكر ܐܢܐ، ܝܥܢܝ، ܐܝܐ ܩܪܒܫܝ ܕܡܝܢܐ. ܟܘܬܐ ܠܒܘܠܝ. ܩܪܒܫܠܝܒܐ، ܝܥܢܝ ܡܝܕܐ ܐܝܢܐ ܡܐ ܝܢܐ ܝܠܦܢܐ ܐܢܓܠܝܙܝ ܩܡܝܬܐ ܡܝܕܐ، ܗܡ ܐܢܐ ܟܠܗ ܝܢܐ ܝܠܦܝܢܐ ܡܐ ܝܢܐ ܝܥܢܝ. ܝܥܢܝ ܕܡܝܢܐ ܗܬܘ ܒܗܝܓܐ، ܘܕܥܘܐ ܠܫܘܢܐ ܐܢܓܠܝܙܝ، ܩܣܚ ܝܠܦ ܠܫܘܢܐ ܐܢܓܠܝܙܝ، ܟܬܘܐ ܠܗ ܡܕܥܘ ܒتاريخ. ܥܘܣܡܢܠܝ ܕܥܘܐ، ܬܘܪܟܝ ܕܥܘܐ، ܟܠ ܕܥܘܐ ܓܝܪ ܠܫܘܢܐ، ܗܠܒܬ، ܗܠܒܬ. ܝܥܢܝ ܥܪܒܝ. ܐܥܕܘ ܐܚܢܐ ܠܘ ܩܪܝܢܢ ܠܝܣܐ، ܕܐܝܡܢ ܩܪܝܠܢ ܬܡܐ، ܝܥܢܝ ܟܬܘܐ ܠܗ ܒܘ ܢܩܘܨܐ ܚܘ ܚܕ ܡܕܥܘ. ܟܬܘܐ ܠܗ، ܐܢܐ ܡܥܠܡܐ ܝܘܐ ܝܥܢܝ. ܝܠܝܦܘ ܒܡܕܪܫܬܐ ܕܦܬܚܐ ܒܩܪܒܫ، ܠܐ ܡܒܫܪܘܢܐ ܥܡܪܝ ܚܢ. ܗܢܐ ܗܘܐ. ܐܡܐ ܓܒ ܐܪܡܢܘܝܐ ܕܡܝܢܐ ܡܝܩܡ، ܓܒ ܕܡܝܢܐ ܣܪܘܝܐ ܕܝܕܢ ܕܦܬܚܐ، ܝܥܢܝ ܙܘܕ ܡܘܩܕܝܫ ܘܒܪܝܟ ܠܬܘ. ܠܬܘ، ܠܬܘ. ܐܝ. ܓܒ ܐܢ ܐܪܡܢܘܝܐ ܒܘܬܪ ܡܓܝܪ ܐܝܢܐ ܩܕ ܐܬܝ ܘܡܕܥܢܘ ܕܡܝܢܐ ܕܐ ܟܬܘܠܝܟ، ܕܐ ܦܪܘܛ. ܗܝܕܝ ܗܢܐ ܣܐ ܡܙܕܐ، ܒܘܬܪ ܟܥܘܙܐ ܕܝܥܝ ܓܒܝ ܪܘܚܘ ܕܐܘܡܬܘ. ܗܘܝ ܓܒܝ، ܗܘܝ ܚܢܟܩ، ܗܘܝ ܕܫܢܩ، ܗܘܝ ܟܠ ܡܢ، ܒܘܬܪ ܦܬܝܚ ܡܓܠܐ، ܦܬܝܚ، ܐܢܐ ܩܐ ܗܘܝܘ ܪܘܚܬܘ ܓܒܝ. ܐܚܢܐ ܓܒܝܢܐ، ܐܚܢܐ ܓܒܝܢܐ، ܘܡܝܕܢܐ ܒܘ ܣܒܒ ܕܠܘܝ ܡܕܪܫܬܘ ܙܘܕ ܡܘܩܕܝܫ ܘܒܪܝܟ، ܡܕܥܘ ܥܠ ܐܘܡܬܘ ܠܘܝ. ܥܘܣܡܢܠܝ ܓܡܠܝܬܘ ܟܘܝ ܐܘܡܬܢܘܝܘ، ܐܪܡܢܘܝܘ ܓܡܠܝܬܘ ܟܘܝ ܐܘܡܬܢܘܝܘ. ܚܐ ܝܘܢܘܝܘ ܣܐ ܟܘܝ، ܐܚܢܐ ܠܘ. ܟܢܘ، ܝܥܢܝ، ܐܘܟܝ، ܟܡܫܓܠܝܢܐ ܐܚܢܐ ܐܫܬܐ ܡܢܛܝܠܢ ܡܪܕܘܬܘ، ܝܥܢܝ، ܕܐ ܥܪܒ ܠܐ ܝܘܢܢܝܐ، ܕܐ ܝܘܢܢܝܐ ܠܐ ܥܪܒ، ܘܚܕ ܟܘܦܪܝܢܐ ܚܕ ܡܠܘ ܒܩܡܝܬܘ ܕܫܓܠܝ، ܝܥܢܝ، ܐܘ ܚܝܘ، ܒܠܐ، ܕܝܢܐ ܩܕ ܟܚܙܝܢܐ، ܕܝܢܐ ܩܕ ܢܦܝܩܘ حركة ܐܘܡܬܢܝܬܘ، حركة socialist، communist، ܕܡܝܢܐ وقت ܕܝܕܐ، ܟܪܠ ܡܪܟܣ، السنديقات ܘܗܢܘ، غالب ܐܘܚܐ كلاسيك ܟܬܘܒܐ ܟܚܙܝܢܐ مترجمي ܠܢ ܠܘ ܐܪܡܢܘܝܘ، ܚܡܐ ܩܡܘ ܒܠܟܐ ܡܫ ܡܝܩܡ ܕܥܘܣܡܢܠܝ مترجمي ܠܘ ܐܪܡܢܘܝܘ، ܒܠܐ ܐܘ ܥܡܝܕܢ ܩܝܠܩ ܠܣܡܘܠܐ ترجمة، ܝܥܢܝ ܗܠ ܐܕܝܘ ܕܡܝܢܐ ܩܦܝܬܠ ܠܬܝܘ ܠܘ ܟܕܥܢܘ، ܝܥܢܝ ܡܬܝܩܢܘ ܠܝܬܘ. ܓܪܫܝ ܦܪܝܕܘܢ ܐܬܘܪܝܐ ܒܘܬ ܟܣܡܠܐ غالبا ܡܕܘܢܐ، ܒܠܟܐ ܗܢ ܟܡܝ ܣܡܠܐ ترجمة ܣܬܐ ܒܠܐ ܢܘܫܘ ܠܘ ܟܘܕܐ ܐܝܟܘ، ܝܥܢܝ ܗܢܘ، ܝܥܢܝ ܗܝ ܣܐ ܠܘ ܟܚܙܝܢܐ ܠܗ، ܝܥܢܝ لشان ܐܘ ܥܡܘܕ ܕܘ ܡܫܘܫܛ ܪܘܚܐ ܣܬܐ الترجمة ܡܝܕܐ ܠܣ ܡܫܓܠ ܡܘ ܡܓܠܝܘܢ ܝܥܢܝ. ܗܪ ܝܥܢܝ ܕܡܝܢܐ طبيعي ܥܕܬܘ ܗܘܝܠܗ ܕܘܪܘ ܒܘ ܡܝܕܢܘ، ܘܡܝܕܢܘ دايم ܠܛܘܥܝܢܐ ܠܗ، ܗܪ ܡܬܠܘ ܓܕܒܝܢܘ، ܝܘܚܢܢ ܩܫܝܫܘ ܒܢ ܫܬܝܬ. ܟܬܘܒܐ ܢܥܝܡܐ، ܢܥܝܡܐ، لشان ܕܡܘܝܬ ܒܗܪܘ ܝܪܘܩܘ ܗܢܘ ܟܬܘܒܘ، ܟܠ ܟܬܘܒܘ ܕܡܟܡܐ ܘܠܗ ܡܫܝܥ ܘܠܗ ܠܦܛܪܝܪܟܘܬܘ ܠܫܢ. ܬܡܘ ܦܛܪܝܪܟܘ ܚܪܘ ܐܢܐ ܡܢܝܢܘ، ܡܚܬܘ ܚܘܬܡܝܕܐ ܐܥܠܗ، ܡܚܬܘ ܚܘܬܡܝܕܐ ܐܥܠܗ، ܘܡܫܝܥ ܘܠܗ ܠܐܘܡܘܪܘ، تمام، ܗܢܘ مقبول ܝܘ. ܝܥܢܝ مفتكر، ܝܘܚܢܢ ܩܫܝܫܘ ܩܐܡ ܐܫܡܗ، ܣܝܡܘܠܘ، ܦܗܡܘ ܐܕܝܐ، ܒܣܝܡܘܠܘܝܘܬܘ، ܡܘ socialism، ܐܕܝܐ، ܝܥܢܝ ܠܗܘ ܚܕ ܕܪܓܘ. ܐܬܝ ܙܒܢܘ، ܟܬܘܒܘ ܟܡܡܢܘ ܕܘܓܢܢ ܕܝܠܟܬܝ، ܬܪܓܡ ܠܗ ܠܘ ܐܘܪܗܘܝܘ، ܗܪ ܠܘ ܡܝܚܘ ܕܟܝܬܘ ܓܒܗ. ܟܡܫܝܥ ܠܗ ܠܦܛܪܝܪܟܘܬܘ، ܓܡܘܝܬ ܐܘ ܚܬܡܘ ܕܦܛܪܝܪܟܘܬܘ، ܗܢܘ، ܝܥܢܝ، ܩܒܝܠܘ ܝܘ. ܗܢܘ ܦܛܪܝܪܟܘ ܠܟܡܕܥ ܠܗ ܐܥܠܗ. ܟܘܬܘ مكتوب، ܘܓܡܫܝܐ ܠܥܕܬܘܬܘ ܟܠܗ. ܘܟܬܘܒܢܘ ܕܝܘܚܢܢ ܩܫܝܫܘ. ܒܬܪ ܡܝܨܠܘܬܘ ܡܘܪܘܢܝܬܘ ܝܘܡܐ ܕܚܘܫܒܘ، ܡܬܟܡܝܠܘ، ܓܕ ܡܦܩܝܬܘ ܐܝ جماعة ܕܥܕܬܘ، ܠܩܘܠܝܐ ܒܕܪܬܘ ܕܥܕܬܘ، ܓܡܘܩܕܝܬܘ ܟܬܘܒܘ، ܓܡܚܪܡܝܬܘ ܠܗ، ܘܓܕܡܝܬܘ ܟܬܘܒܢܘ، ܢܩܗܝܬܘ ܢܘܫܘ ܠܟܘ ܕܡܥܒܪ ܠܗ ܠܥܕܬܘ. ܐܝܘ ܡܝܕܢܘ ܝܥܢܝ، ܗܐ؟ ܗܢܘ ܗܘܝ. ܗܢܘ ܗܘܝ. ܘܩܕܡ ܟܬܒܐ ܩܠܒܝ. ܗܪ ܥܕܬܘ ܟܬܘܐ ܠܗ monopole ܥܠ ܐܘ ܠܫܢܘ، ܠܪܘܠ ܕܘ ܡܝܕܐ ܥܕܬܘ ܕܟܡܘܠܗ ܗܢܘ ܟܠܘܙܡ، ܠܬܪܐ ܠܗ ܕܡܟܬܘ. ܘܗܢܘ ܙܪܝܥܐ ܒܡܝܚܕ ܕܘ ܗܕܘܡܘ. ܝܐ ܩܝ ܟܡܢܘ ܡܝܕܢܘ ܐܥܕܘ ܝܥܢܝ ܒܐܘܪܘܦܐ. ܐܝ ܡܝܕܐ. ܥܕܢܢ ܚܘܪ، ܐܥܕܘ ܒܐܘܪܘܦܐ، ܐܥܕܘ ܒܐܘܪܘܦܐ، ܐܥܕܘ ܒܐܘܪܘܦܐ. ܟܬܠܢ ܐܘܚܐ ܢܘܫܐ ܒܘ ܡܝܚܢܘ، ܟܘܬܘ ܟܬܘܒܘ ܕܡܝܢܐ، ܥܠ ܐܘ ܥܡܢܘ، ܟܡܫܝܥ ܠܗ ܡܐܘܪܘܦܐ ܠܦܛܪܝܪܟܘܬܘ. ܝܥܢܝ ܐܢܘ ܕܡܝܢܐ ܟܬܘܒ ܠܝ ܟܬܘܒܢܘ ܡܝܩܡ ܛܒܥܢܘ ܠܗ، ܟܡܫܝܥܢܐ ܠܗ، ܐܙܢ، ܡܢܨܘܪ ܩܘܪܘܠܘܟ ܠܐܙܡ ܠܘܟ ܐܙܢ. ܗܘ ܐܠܝ ܐܥܠܗ. ܟܝܬܘ ܓܠܒܐ ܟܬܒܐ ܓܒܝ، ܟܝܬܘ ܚܬܡܐ ܥܠܝܗ. ܝܥܢܝ ܠܦܬܐ ܚܘ ܡܩܒܠܐ. ܗܩܐ ܓܗܠܐ. ܝܥܢܝ ܓܢܘ ܩܝܡܢ ܡܝܕܢܘ ܟܬܠܗ تاريخ. ܐܘܟܝ، ܣܡܕܐ. ܡܝܕܢܘ ܟܬܠܗ تاريخ. ܠܘܙܡ ܗܢܘ ܐܚܘܢܘ ܒܥܩܠ ܡܓܝܢܐ ܠܗ. ܦܛܪܝܪܟܘ ܡܝܟܘ ܟܘܕܥ ܐܚܢܢ ܡܢ ܓܠ ܙܡܢܢܐ ܟܐ ܒܐܘܪܘܦܐ؟ ܡܢ ܟܘܕܥ؟ ܦܛܪܝܪܟܘ ܕܝܬ ܟܘܕܥ ܐܝ ܥܬܝܕܐ، ܘܡܝܕܐ ܕܓܠ ܙܡܠܐ ܐܝ ܥܬܝܕܐ. ܐܚܢܢ ܐܥܠܡܘܝܐ ܠܘܙܡ ܡܛܝܠܢ ܥܩܠ، ܡܕܥܘ، ܢܗܘܪܘ، ܐܚܢܢ ܥܠܡܘܝܐ ܡܢ ܓܠ ܙܡܠܢ ܒܐܘܪܘܦܐ. ܦܛܪܝܪܟܘ ܟܬܠܗ ܫܘܓܠܗ، ܐܚܢܢ ܟܬܠܗ ܫܘܓܠܝܢܐ. ܦܛܪܝܪܟܘ ܟܬܠܗ ܫܘܓܠܗ، ܐܚܢܢ ܟܬܠܢ ܫܘܓܠܝܢܐ. ܘܪܗܘܝܘ ܠܬܝܘ ܡܠ ܕܦܛܪܝܪܟܘ. ܠܬܝܘ ܡܠ ܕܥܕܬܘ. ܒܣ ܐܚܢܢ ܬܪܝܠܢ. ܐܚܢܢ ܗܘܢܝܘ. ܓܠܛܘ ܗܢܘ. ܠܘ ܡܗܢܝܘ، ܝܥܢܝ ܡܘܗܢܘ ܟܡܢܘ، ܝܥܢܝ ܟܟܢܬܘ ܠܫܢܘ ܫܘܬܘ ܕܥܡܘ، ܝܥܢܝ ܐܟܬܘܢܝ ܕܡܝܢܐ ܟܠܣܝܟ، ܬܪܘܝ ܝܘܡܐ ܡܠܝܠܘ ܟܬܒܘ ܬܘܠܣܬܘܝ ܚܙܝܠܝ، ܝܥܢܝ ܕܘܠܢܐ ܩܐ ܘܚܕ ܣܡܝܠܘ ܠܫܘܢܐ ܕܢ ترجمة، ܝܥܢܝ ܟܠܣܝܟ، ܬܪܘܝ ܟܬܒܐ سياسي ܕܡܝܢܐ كابيتال ܕܡܪܟܣ، ܬܪܘܝ غير ܡܕܘܢܐ ܕܘ، ܝܥܢܝ ܐܝܢܐ ܩܕ ܚܪܢܐ ܐܘܟܝ ܒܬܘܪܟܝܐ ܒܠܟܐ ܙܥܘܪ، ܒܠܐ ܟܚܪܢܘ ܒܣܘܪܝܐ Communist Party ܣܪܒܣ ܝܘ ܒܣܘܪܝܐ، ܘܥܡܐ ܕܢ ܟܝܬܘ ܒܓܘ ܕCommunist Party، ܟܠܡ ܓܘ ܕܥܕܬܘ، ܟܬܠܢ ܓܒܘ، ܡܬܟܣܬܘ ܬܡܘ، ܦܗܘܡܐ ܢܗܝܪܐ ܕܢ. ܒܥܝܪܩ ܥܝܢ ܡܝܕܐ، ܝܥܢܝ Communist Party ܣܪܒܣ ܝܘ، ܝܥܢܝ ܟܬܘܠܢ ܟܠ إمكان ܡܪܕܘܬܝܘ ܕܟܬܝܘ ܠܪܘܠ ܡܝ ܥܕܬܘ ܣܬܐ ܟܟܝ ܘܠܐ ܒܝܢܘ ܥܡܘ، ܟܟܢܬܘ ܒܘ ܠܫܘܢܐ ܕܢ، ܡܩܘܡ ܘܗܡ ܘܦܗܡ ܗܡ ܣܬܐ ܐܘ ܠܫܘܢܐ ܕܘ ܥܡܐ ܕܢ. ܝܥܢܝ ܓܠܒܐ ܐܘܠܨܘܝܐ ܡܝܕܢܐ ܕܡܝܣܡܐ مع الأسف ܠܣܝܡ ܟܟܢܬܘ، ܝܥܢܝ ܐܢܘ ܟܚܙܝܢ ܗܝ ܣܬܐ ܓܠܒܐ ܫܘܠܐ، ܝܥܢܝ. ܫܘܠܐ. ܥܕܢܢ، ܚܘܪ ܐܚܘܢܘ. ܐܢܘ ܒ79، ܐܙܝܢܘ ܠܝ ܩܡܫܠܘ، ܚܙܝܠܝ ܗܕܘܡܐ ܕܟܬܘܢ، ܗܕܘܡܐ ܒܘ parti ܕكومونيست. ܟܠܢܘ ܟܬܘ ܒ79. ܒ79. ܝܬܘܢܘ ܥܡܝܐ ساعات. ܐܚܘܢܘ، ولو ܒܥܝܪܩ، ولو ܒܣܘܪܝܐ، ولو ܒܠܒܢܢ، ܟܬܘ ܗܕܘܡܐ، ܒܣ ܠܚܙܢܘ ܪܘܚܝܐ ܥܡܘ. ܒܣ ܥܕܬܘ، ܐܝܢܐ ܩܕ ܡܝܠ ܐܚܢܢ ܥܡܘ ܠܬܢܐ ܥܕܬܘ، ܗܘ ܓܝܬ ܥܠ ܒܝܗ. ܓܝܬ ܥܠ ܒܝܗ. ܐܢܐ ܩܡ ܡܦܬܟܪܢܐ ܩܕ ܕܘܕ ܒܘ ܡܝܚܢܘ، ܐܝ ܕܪܒܘ ܓܕܘܬܐ ܠܒܘܠܘܟ، ܟܠܘܙܡ ܬܪܓܡܬ littérature، فلسفة ܕܡܪܟܣ، ܕܠܢܝܢ، ܘܕغير، ܠܫܘܢܘ ܕܗܬ ܕܟܡܩܒܠܬ ܠܗ ܒܣ ܗܢܘ ܕܥܕܬܘ ܕܐܠܗܘ ܝܘ. ܐܡܘ ܡܝܕܢܐ ܟܟܢܬܘ ܐܝܫ ܟܚܙܝܢܐ ܠܗ. ܙܝܥܘܗ ܒܢܗ ܗܢܘ. ܐܝܢܐ ܩܠܐ ܠܘ، ܠܐ، ܝܥܢܝ ܐܘ ܡܝܕܢܐ ܟܣܘܝܡ ܟܟܢܬܘ ܐܝܫ دوام ܢܩܬ ܚܙܘ ܡܘܚܬܐ ܓܢܘ. ܝܥܢܝ ܟܚܙܝܢܐ ܠܘ ܕܘ، ܝܥܢܝ ܒܠܟܐ ܠܘ ܟܠܗ مثل ܓܠܒܐ ܡܓܒܐ ܕܢ، ܝܥܢܝ ܐܝܫ ܓܠܒܐ ܒܝܢ ܚܕܘܕܐ ܐܝܫ مرجع عربي ܝܘ. ܕܘ ܒܥܝܪܩ ܣܝܣܘ ܩܝܕܘ عربي ܕܐ ܟܬܠܢ ܠܫܘܢܐ، ܬܪܝ ܠܫܘܢܐ ܕܢ ܘܗܝ ܕܝܕܢ ܟܬܢܐ، ܐܝܢܐ ܓܒܐ ܕܟܠܗ ܠܟ ܡܥܢܘ ܡܢܫܡܝ، ܝܥܢܝ ܗܠܘ ܕܘ ܟܚܙܝܢܘ ܢܩܬ ܘܗܢܬܐ ܒعربي ܝܘ ܕܡܝܢܐ، ܗܐ؟ ܝܥܢܝ ܐܝܕܐ ܟܒܥܘܬ ܡܚܠܨ ܕܘ ܥܡܢܘ، ܠܫܘܢܐ ܕܘ ܥܡܢܘ ܟܕܥܝܢܐ ܠܗ، ܟܬܗܘ ܒܠܫܘܢܐ ܕܘ ܥܡܢܘ، ܝܥܢܝ ܟܟܢܬܘ. ܐܝܕܐ ܕܠܘ، ܝܥܢܝ ܟܡܢܘܠܘܟ، monopole ܕܗܘܝ ܠܗ ܠܥܕܬܘ، ܗܢܘ ܡܕܥܘ ܠܝܬܠܢ ܐܥܠܗ. ܒܥܘܬܘ ܣܠܘܝ، ܦܬܘܫܘ ܣܠܘܝ. ܐܝܢܐ ܩܠܐ ܕܗܘ، ܐܝܢܐ ܩܝܐ ܟܚܙܝܢܐ ܥܕܬܘ ܡܩܐ تهلكة ܚܠܩܠܗ ܠܘ مستقبل ܕܝܕܢ ܠܫܢ ܥܡܘ ܕܠܘܝܢܐ، ܐܡܬܘ ܕܠܘܝܢܐ، ܕܠܡܕܥܝܢܐ ܚܕ ܟܘܪܡܢܓ، فلسطينية، ܗܪ ܐܕܝܘܡ ܕܡܝܢܐ ܒܓܘ ܕܝ حركة فلسطينية. ܐܢܘ ܫܝ idéologue، ܟܬܘܒܐ ܐܕܝܐ ܕܡܝܬܚܘܢ ܟܟܘܐ. ܟܠܗ ܒܘ أصل ܣܘܪܝܝܐ. ܚܡܠܐ ܝܠܟܘܡ ܥܠ ܪܘܚܐ ܣܘܪܝܝܐ. ܓܘܪܓ ܚܒܫ، ܢܐܝܦ ܚܘܬܡܐ، ܡܢ ܡܠܘܟ ܐܕܘܪܕ ܣܥܝܕ، ܙܘܩ ܒܗܢܘ تمثيلجي ܕܬܐ ܝܘܐ، ܝܥܢܝ. ܥܫܪܘܝ، ܚܢܢ ܥܫܪܘܝ، ܐܕܝܐ. ܚܢܢ ܥܫܪܘܝ، ܝܥܢܝ. ܗܢ ܟܠܗ، ܝܥܢܝ، ܒܘ أصل ܣܘܪܝܝܐ. ܐܡܐ تأثير ܕܬܪܝܠܗ ܥܕܬܘ. ܗܢܝ ܟܠܗ ܟܕܥܝ ܐܚܢܢ ܒܥܕܬܘ ܡܫܝܚܝܐ، ܐܡܐ ܠܪܘܐ ܥܪܒܢܐ. ܐܚܢܢ ܟܕܢܐ ܒܬܘܪܟܝܐ، ܟܡܝ ܥܠܝܢܐ ܗܬܘ ܬܘܪܟܬܘ. ܟܢܘ ܐܬܝܢܐ ܕܘܪܝܢܐ ܠܡܕܪܫܬܐ، ܚܡܠܘܟ ܦܛܪܝܪܟܐ ܕܝܕܢ، 1838 ܐܙܠ ܦܛܪܝܪܟܐ ܕܐܢ ܐܪ̈ܡܢܝܐ، ܡܚܟܠܐ ܠܗ ܐܫܬܐ ܕܠܐ ܥܕܬܐ، ܐܠܐ ܕܠܐ ܡܕܪܫܬܐ ܥܡܐ ܙܘܥܦ ܟܡܝܘܝܐ، ܝܥܢܝ ܟܘܐ ضعيف، ܒܩܘܐ، ܟܢܘܦܠ ܡܘ ܚܝܠܐ ܝܕܐ. ܬܡܐ ܒܬ ܟܐ ܦܬܝܚܐ ܡܕܪܫܬܐ ܘܝܐ مدرسة ܒܕܝܪ ܙܥܦܪܢ ܟܟܢܬܐ، ܐܫܘܪ ܝܘܣܦ ܡܓܪܒ ܠܗ ܡܕܐ ܠܗܘܝ. ܒܠܐ ܒܬܪ ܟܐ ܟܚܙܝܢܐ ܡܕܪܫܬܐ ܐܘܠܨܝܬܐ ܒܡܟܬܒ ܙܒܢܐ ܕܘ ܥܡܐ ܝܕܢ ܕܝ ܥܕܬܐ ܒܝܕܢܝ. ܡܕܝܢܬܐ ܡܚܢܐ ܕܡܬ ܠܗ، ܡܕܪܫܬܐ ܡܠܐ، ܝܥܢܝ ܟܒܘ ܡܚܟܬ ܠܢ ܐܠܐ ܟܟܢܬܐ، ܝܥܢܝ ܐܝ ܕܪܒܐ، ܐܢܘ ܡܕܐ ܟܚܙܝܢܐ ܣܬܐ ܗܢܘ ܫܘܠܐ ܕܟܬܠܝ ܣܬܐ ܥܠ ܡܕܪܫܬܐ ܕܝܕܢܝ، ܝܥܢܝ ܐܘ ܥܡܐ ܝܕܢ ܒܘ ܙܘܕܐ ܘܚܝܠܐ ܝܕܐ ܕܡܝܢܐ ܒܛܘܪ ܥܒܕܝܢ، ܒܕܝܪܒܟܪ، ܒܚܪܦܘܬ، ܒܩܨܪܝܐ ܝܘ. ܟܬܘܐ ܠܢ ܥܡܐ ܒܝܕܢܝ ܬܡܡ، ܠܘܟܡܢ ܠܘ. ܒܠܐ ܩܝܠܝ ܣܝܡܘܝ ܡܕܪܫܬܐ ܗܝܘ، ܒܩܨܪܐ ܕܟܬ ܢܚܢܐ ܘܥܡܐ، ܦܛܪܝܪܟܘܬܐ ܘܟܠ ܡܕܐ، ܣܝܡܘ ܒܝܕܢܝ، ܝܥܢܝ ܡܢ ܝܘ ܣܒܒ ܝܕܐ ܟܒܢ ܡܫܠܝܢܐ ܥܠ ܡܝܕܢ ܘܟܫ ܟܩܪܝܠܝ ܓܠܒܐ ܟܬܒܬܘܬܐ ܕܘ ܚܒܪܐ ܐܝܕܝܢ ܐܨܠܢ ܥܠ ܡܕܪܫܬܐ ܟܣܘܝ ܡܬܪܓܡܢܬܝ، ܟܗܣ ܩܪܝܠܘܟ ܝܥܢܝ. ܒܠܐ ܟܒܢ ܕܢ ܐܘ ܣܒܒ ܡܢ ܝܘ، ܩܝ ܬܡܐ ܝܘ ܝܥܢܝ. ܗܘ ܕܡܝܢܐ ܐܝ ܡܕܪܫܬܬܐ ܒܬܪ ܡܘܣܝܦܐ ܗܘ، ܝܥܢܝ ܐܝ ܩܛܠܐ ܪܒܐ، ܓܠܒܐ ܕܡܝܢܐ ܢܥܝܡܐ ܦܝܫܝ ܝܬܘܡܐ، ܡܒܪܒܙܐ، ܣܗܡܐ ܪܒܐ ܡܢܝܗܝ، ܥܠ ܕܟܬܘܢ ܡܫܝܚܝܐ، ܡܛܢ ܠܡܕܪ̈ܫܝܬܐ ܕܐܪ̈ܡܢܝܐ، ܡܕܪ̈ܫܝܬܐ ܕܪܘܡ، ܝܥܢܝ ܬܡܐ ܣܬܪܐ، ܬܡܐ ܣܬܪܐ ܚܙܠܗ. ܒܝܕܢܝ ܐܝ ܡܕܪܫܬܐ ܕܦܬܝܚܐ ܟܬܠܐ ܕܡܝܢܐ تاريخ ܕܡܝܩܡ، ܡܬܠܐ ܕܡܝܢܐ، ܐܝ ܢܩܠܐ ܕܒܕܝܠܗ حركة ܡܝܩܡ ܡܘܣܝܦܐ. ܥܡ group ܕܢܥܘܡ ܦܐܝܩ ܘܚܒܪ̈ܢܐ ܕܟܬܘܐ ܠܗ ܒܐܘܡܝܕ، ܒܕܝܠܗ ܒܝܘܥܐ ܡܕܥܘ ܐܚܢܐ ܥܡܐ ܝܢܐ. ܗܘܝ ܪܘܚܐ ܕܥܡܐ. ܗܘܝ ܪܘܚܐ ܕܥܡܐ. ܐܕܝܐ ܗܪܟܐ ܣܡܐ ܚܘܕܪܐ ܐܫܡܐ ܕانتباه، ܬܚܝܣܐ، ܡܝܫܢܬܐ ܕܗܘܠܥܕܐ ܕܟܬܘܢ ܕܡܝܟܐ، ܐܢܐ ܫܘܠܐ ܓܠܒܐ مهم ܝܘ. ܒܕܝܠܗ ܢܥܘܡ ܦܐܝܩ، ܦܪܣ ܡܓܠܬܐ ܕكوكب ܡܕܢܚܐ، ܡܫܝܥ ܗܘܐ ܠܗ، ܐܝ ܢܩܠܝܐ ܐܝ دولة عثمانية ܟܬܘܐ ܠܗ سيطرة ܕܡܝܢܐ ܒܣܗܡܐ ܐܕܝܘܡ ܕܣܘܪܝܐ، ܒܣܗܡܐ ܐܕܝܘܡ ܕܥܝܪܩ، ܒܣܗܡܐ ܐܕܝܘܡ ܕܐܝܪܢ. ܙܘ ܠܟܠ ܕܘܟܬܐ تقريبا ܕܟܬܘܐ ولاية ܪܒܬܐ. ܐܢܐ ܩܐ ܥܝܢ، ܩܕܝܢܐ ܩܐ ܗܕܬܝܢܐ ܚܕܬܐ، ܐܝܢܐ ܩܕ ܚܙܝܢܐ ܗܘܐ ܡܓܠܬܐ، ܡܛܝܐ ܗܘܐ ܠܐܝܕܘܟ ܦܘܠܢܕܐ، ܡܫܡܥܬ ܗܘܐ ܓܝܪܢ، ܟܬܠܢ ܡܓܠܬܐ. ܗܢܐ ܟܣܬܐ ܗܘܩܐ ܨܗܝܘܢ، ܠܐܢ ܠܚܙܝܘܢ ܙܕ ܡܘܟܬܒܐ ܕܟܬܘܐ ܥܠ ܓܘܕܐ ܒܥܕܬܐ ܘܒܡܕܒܚܐ ܕܥܕܬܐ. ܓܢܘ ܒܠܟܐ ܡܕܐ ܚܙܠܗ ܟܝܬܘ ܡܓܠܬܐ، ܟܬܘܐ، ܐܚܢܐ ܥܡܐ ܝܢܐ. ܗܐ. ܠܐ، ܠܐ، ܝܥܢܝ ܐܢܘ ܢܥܝܡܐ ܗܘܝ ܒܫܬܐ ܕܐܢ ܫܬܝܬ ܟܘܕܢܐ ܚܙܝܢܐ، ܝܥܢܝ ܐܬܐ ܗܘܐ مجموعة، ܝܥܢܝ ܡܘ ܐܝܪܢ ܗܘܐ، ܛܒܥܬܐ ܒܘ ܐܝܪܢ ܟܬܒܐ ܥܠܗ، ܝܥܢܝ ܡܘ ܡܕܝܢܐ ܕܩܪܝܢܐ ܦܗܡܢܐ، ܐܬܐ ܗܘܐ ܠܚܘܪܝ ܐܒܪܗܝܡ، ܗܓܘ ܐܒܪܗܝܡ ܐܚܣܢ، ܘܐܗܠ ܝܕܢ ܝܘ، ܝܥܢܝ ܘܓܝܪܢ، ܘܥܕܬܐ ܝܕܢ ܝܘ. ܡܘ ܐܝܪܢ ܐܬܐ ܗܘܐ، ܝܥܢܝ ܝܥܢܝ ܬܥܝܢܘܢ ܢܫܡܘܢ، ܝܥܢܝ ܟܘܬܠ ܒܘܠܝܢܘ، ܝܥܢܝ. ܡܓܠܬܐ ܕܐܬܘܪ ܗܘܐ. ܡܓܠܬܐ ܕܐܬܘܪ ܗܘܐ، ܢܦܩܐ ܗܘܐ ܒܛܗܪܢ. ܒܬܠܬܐ ܠܫܢ̈ܐ ܡܦܠܣܐ ܗܘܐ، ܣܘܪܝܬ ܡܕܢܚܝܐ، ܦܪܣܝ، ܥܪܒܝ، ܘܐܢܓܠܝܙܝ. ܐܢܓܠܝܙܝ ܟܘܝ، ܝܥܢܝ ܦܪܣܝ، ܠܐ ܟܘܝ ܥܪܒܝ. ܦܪܣܝ ܘܒحرف عربي ܟܬܘ، ܘܐܬܝܐ ܗܘܐ ܠܚܘܪܝ ܐܒܪܗܝܡ، ܐܝܢܐ ܩܕ ܟܬܘܐ ܒܚܘܕܪܐ ܕܡܕܝܬ، زيارة، ܟܡܘܢܐ ܩܕ ܙܢܘ ܠܓܒܐ ܠܡܪܐ ܚܣܢܝܐ، ܥܠܝ ܡܨܝܕܐ ܗܘܐ. ܐܢܐ ܡܘ ܒܝܬܘ ܚܙܝܢ ܘܠܐ؟ ܐܢܐ ܡܘ ܒܝܬܘ ܘܠܐ ܠܘ ܒܝܬܘ ܩܘܪܝ ܘܠܐ. ܠܐܢ ܕܡܝܢܐ ܘܦܪܣܝ ܕܩܘܪܝ ܗܘܐ ܦܗܡܘ ܠܗ، ܠܐܢ ܩܪܝ ܗܘܐ ܠܘ ܥܘܬܡܢܝ. ܘܟܬܘ ܚܒܪ̈ܐ ܥܪܒܝ، ܠܫܢܐ ܠܐ ܬܘܝ، ܝܥܢܝ صعبة. ܘܒܬܪ ܐܘ ܣܘܪܝܬ ܡܕܢܚܝܐ، ܣܗܡܘ ܦܗܡܘ ܠܗ، ܟܬܘ ܚܒܪ̈ܐ ܦܪܣܝ، ܝܥܢܝ ܡܕܢܐ، ܒܠܟܐ ܕܠܐ ܦܗܡܘ ܠܗ، ܝܥܢܝ ܗܢܐ ܟܣܬܐ ܠܐ ܬܘܝ ܫܘܠܐ ܠܫܢܐ. ܫܪܘܠܘ، ܐܘ ܚܕ ܡܓܠܐ ܟܬܘ ܐܘܬܐ ܗܘܐ. ܝܥܢܝ ܚܕ ܡܠܝ ܐܝ ܢܩܠܐ ܐܘܬܢܘ ܗܢܝ ܠܢܘܫܐ ܕܠܚܙܠܗ ܒܚܝܬܐ ܗܘܐ ܦܨܚܐ ܒܠܐ ܒܝܐ. ܐܝܢܐ ܩܕ ܚܙܢ ܗܘܐ ܟܬܒܐ غير ܡܘ ܟܬܒܐ ܕܝ ܥܕܬܐ. ܝܥܢܝ ܚܙܢ ܗܘܐ ܥܓܒܐ. ܚܕܝܢܐ ܩܐ حداثيين ܠܪܟܐ ܚܬܐ. ܐܝܢܐ ܩܠܐ ܕܚܙܝܢܐ ܗܘܐ ܡܓܠܐ ܟܬܒܠܢ ܡܥܡܪܝ ܩܡ ܐܘܣܬܪܠܝܐ، ܠܢ ܠܕܥܝܢܐ ܗܘܐ. ܡܦܨܚܝܢܐ ܗܘܐ. ܡܦܨܚܝܢܐ ܗܘܐ. حركة ܕܩܐܡ ܒܫܬܐ 1911 رسمي، ܟܐ رسمي، ܒܐܫܡܐ ܕانتباه، ܒܐܫܡܐ ܕكوكب ܡܕܢܚܐ، ܐܝܢܐ ܩܕܡ ܩܕܡ رسمي ܠܝ ܥܘܣܡܢܠܝ̈ܐ، ܠܝ حكومة، ܝܥܢܝ ܡܦܩܝܢܐ ܠܢ ܡܓܠܬܐ ܘܡܩܒܠܐ، ܦܬܚܝܢܐ ܠܢ ܚܘܕܪܐ ܡܩܒܠܐ. ܗܢܝ ܡܘܢܩܐ جيل ܥܡܢܐ. ܣܗܡܐ ܪܒܐ ܡܢܝ؟ ܒܘ ܣܝܦܐ ܩܛܝܠܐ ܢܚܝܪܝ. ܗܢܝ ܕܦܝܫܝ ܥܠܝ ܪܓܠܐ، ܣܗܡܐ ܡܢܝܗܝ ܒܐܕܢܐ ܝܘܢ، ܡܟܡܠܐ ܐܘ ܡܕܐ ܕܦܐܫ ܦܠܓܐ ܕܘ ܕܪܒܐ، ܢܥܘܡ ܘܚܒܪ̈ܢܝܕܐ ܕܬܪܠܐ، ܬܡܐ ܡܕܘܡܐ. ܚܕ ܡܢ ܢܫ̈ܐ ܕܟܬܘܠܐ ܡܕܥ ܒܘ ܡܝܕܢܐ، ܐܝܢܐ ܩܠܝܐ ܕܝܪܝܐ ܝܘܚܢܢ ܕܘܠܒܢܝ ܗܘܐ، ܩܪܠܠܗ، ܘܐܬܝ ܬܡܐ ܡܩܪܝܠܗ ܐܢ ܢܥܝܡ̈ܐ، ܕܦܝܫܝ ܝܬܘܡ̈ܐ، ܕܠܐ ܐܡܐ ܘܒܒܐ، ܕܠܐ ܢܫܐ، ܣܗܡܐ ܡܢܝܗܝ ܣܐ ܐܙܢ ܡܢ ܡܕܪ̈ܫܝܬܐ ܕܐܢ ܪܢܝܐ ܠܢ ܗܢܐ ܦܬܚ ܗܘܐ ܠܗܘܢ ܒܝܬ ܝܬܡ̈ܐ ܘܡܕܪ̈ܫܝܬܐ، ܙܢ ܗܘܐ، ܐܡܝ ܗܘܐ ܟܬܠܢ ܢܥܝܡ̈ܐ ܒܝܢ ܢܥܝܡ̈ܬܟܘܢ. ܡܝܕܝ ܗܘܐ ܠܗܘܢ، ܝܐ ܒܟܝܣܘܬܐ، ܝܐ ܠܐ ܒܟܝܣܘܬܐ، ܗܘܟܐ ܡܠܬܡܐ ܡܬܡܐ ܣܬܐ ܢܥܝܡ̈ܐ. ܐܢܐ ܩܠܐ، ܐܝ ܡܕܪܫܬܬܐ ܘܝܬܡܢܐ ܕܦܬܚܝ ܒܝܕܢܐ، ܟܬܒܘ ܒܝܕܢܐ، ܢܫ̈ܐ ܡܘܬܘܪܐ، ܗܘܝ ܗܘܐ ܠܗܘܢ ܙܒܢܐ، ܟܡܐ ܗܘܐ ܩܛܠܐ ܠܐ ܗܘܝ ܥܠܝܗܝ ܩܕܝܪܝ ܕܡܚܕܝܪܘ ܚܝ̈ܐ. ܗܢܝ ܗܘܢ ܡܪܐ ܕܝ ܡܕܪܫܬܬܐ ܒܘ ܐܡܟܢ ܕܟܬܘ ܒܟܝܣܝܗܝ. ܗܢܝ ܟܬܘ ܐܫܡܢ̈ܐ ܠܝܣܬܬ ܡܢܗ، ܣܡܗ ܗܝܐ، ܣܡܗ ܚܘܕܪܐ، ܣܡܗ، ܝܥܢܝ ܐܡܟܢ ܕܩܘܕܪܝ ܡܕܒܪܝ ܐܝ ܡܕܪܫܬܐ. ܘܣܒܒ ܕܩܕܝܪܝ ܕܣܝܡ ܡܝܕܢܐ، ܒܘ ܙܒܢܢܐ ܐܕܢܐ ܘܠܚܕܪܐ ܒܐܝܕܐ ܕܦܪܢܣܘܝ̈ܐ. ܗܘܝܐ ܡܢܕܐ ܬܡܐ ܩܝܬ ܗܘܐ ܠܢ نفس. ܩܝܬ ܗܘܐ ܠܢ نفس. ܐܝܢܐ ܩܐ ܒܬܪ 20 ܕܗܘܝ ܩܘܠܐ ܒܝܢ ܐܝ حكومة ܕܝ جمهورية ܬܘܪܟܝܐ ܕܟܡܠܝܣܬ ܘܦܪܢܣܐ، ܗܘܝ ܒܝܢܬܝܗܝ، ܐܝܢܐ ܩܠܝܐ ܐ ܦܪܢܣܘܝ̈ܐ ܬܪܠܗ ܝܕܢܐ، ܐܝܢܐ ܩܕ ܬܪܠܗ ܝܕܢܐ، ܐܝ ܡܕܪܫܬܐ ܐܘܬܘܡܬܝܟ ܣܟܝܪܐ. ܗܢܝ ܡܩܡ ܐܕܝܐ ܕܐܘܬܐ ܕܡܝܢܐ ܚܝܠܐ ܕܟܬܘܝܐ، ܕܟܡܠܝܣܬ ܘܕܟܡܠܝܣܬ ܥܠܝܐ، ܚܝܦܐ ܡܠܬܡܐ ܡܦܬܟܪܐ ܡܢ ܓܕ ܣܝܡܝ. ܕܠܐ ܡܦܬܟܪܐ ܟܕ ܡܫܥܝ ܐܢ ܢܥܝܡ̈ܐ ܕܦܐܫ ܠܒܝܪܘܬ، ܠܫܡ، ܝܥܢܝ ܕܩܘܕܪܝ ܡܚܠܨܢܗ ܩܡܝܬܐ ܩܡ ܘܩܛܠܐ ܕܠܐ ܡܩܛܠܝ، ܘܐܢ ܢܫ̈ܐ ܣܬܐ ܐܕܝܐ ܕܩܕܝܪܝ ܕܡܠܟܐ ܘܕܬܪܠܗ ܝܕܢܐ، ܗܢܝ ܐܙܢܝܘ ܡܛܢ ܠܣܘܪܝܐ ܘܡܛܢ ܠܠܒܢܢ. ܒܝܕܢܐ ܟܬܘ ܕܡܝܢܐ ܢܫ̈ܐ ܡܪܐ ܕܫܘܓܠܢ̈ܐ ܪܒܐ. ܚܕ ܡܢܝܗܝ ܓܪܒܝܬ ܐܓܐ ܒܘ ܐܨܠ ܨܠܚܘܝܐ. ܡܨܠܚ. ܐܨܠ ܨܠܚܘܝܐ. ܡܨܠܚ ܗܘܐ. ܐܝ ܗܢܘ ܟܬܘܠܗ ܦܒܪܝܩܐ ܕܚܘܛܐ. ܡܢ ܐܘܬܐ ܗܘܐ ܡܘܬܘܪܐ، ܡܩܡ ܡܘ ܣܝܦܐ ܒܓܠܒܐ، ܡܢ ܐܘܬܐ ܗܘܐ ܡܘܬܘܪܐ، ܘܕܥܝ ܗܘܐ ܟܬܘ ܓܪܒܝܬ ܐܓܐ، ܟܬܠܗ ܦܒܪܝܩܐ ܟܡܥܒܕ ܐܢ ܢܫ̈ܐ، حتى ܡܠܪܘܠ ܕܬܘܪܐ ܣܬܐ، ܐܘܬܐ ܗܘܐ ܡܐܠܩܘܫ، ܐܘܬܐ ܗܘܐ ܡܘܨܠܗܢ، ܝܥܢܝ ܛܘܝܪܐ ܝܘܢ، ܒܡܢ ܣܒܒܐ ܗܘܐ ܗܘܐ، ܘܬܢܘ ܡܛܢܘ ܠܝܕܢܐ، ܠܐܢ ܒܢ 1909، ܓܠܒܐ ܡܢܝ ܚܘܬܟܢܗ ܐܢ اتحادچܝ̈ܐ، ܐܕ ܕܪܒܢܐ ܟܠܗ ܩܛܠܢܗ. ܣܗܡܐ ܡܢܝܗܝ ܕܚܠܨ، ܣܗܡܐ ܡܢܝܗܝ ܕܚܠܨ، ܕܡܛܝ ܠܐܠܩܘܫ، ܬܡܐ ܟܬܘܒܐ ܟܝܬܘ ܟܬܘܝܬܐ، ܕܟܬܘܒܐ ܒܐܝܕܝ، ܒܣܘܪܝܬ ܡܕܢܚܝܐ ܡܬܪܓܡܝ ܠܝ، ܘܦܪܣܝ ܠܢ ܗܢܝ ܒܟܬܘܒܐ، ܐܝ ܕܪܒܐ ܒܕ ܕܪܒܢܐ، ܩܛܝܠܝ ܚܒܪ̈ܢܬܐ ܥܠ ܐܝܕܐ ܕܐܢ اتحادچܝ̈ܐ ܘܒܬܪ ܟܬܘܝܐ ܕܣܡܗ. ܡܢܗܒܢܗ، ܡܩܛܠܢܗ، ܡܫܡܛܢܗ، ܡܓܢܘܢܗ. ܗܢܝ ܐܕܝܐ ܦܪܣܝ ܠܝ، ܘܬܢܘ ܠܣܓܪܐ ܒܝܬ ܐܓܐ ܘܠܣܓܝܪ ܢܘܫ̈ܐ ܕܟܬܘܢ ܡܘܪܐ ܕܫܘܓܠܘܢܐ ܥܒܕܝܘܐ. ܗܢܝ ܐܢ ܢܘܫܢܝ ܗܢܐ ܒܘ ܟܠܐ ܕܟܝܣܝܗ ܡܐ ܚܬܘܠܢ ܠܫܢ ܐܝ ܡܕܪܫܬܬܐ، ܠܫܢ ܐܘ ܝܬܡܢܐ ܕܩܘܝܡ ܥܠ ܐܝ ܪܓܠܘ. ܟܢܘ ܬܪܝ ܡܕܘܢܐ ܟܘܢܐ ܕܡܢܪܟܐ، ܝܥܢܝ ܚܡܢܝܐ ܟܠܘܙܢ ܦܝܡܝܢܐ ܐܘ ܪܘܠ ܕܝܕܢܐ، ܝܥܢܝ ܘܩܬܐ ܝܕܢܐ ܟܬܘܠܗ ܪܘܠ ܓܠܒܐ ܒܬܓܪܐ ܘܕܪܒܘ ܦܬܝܚܘ ܐܩܕܢܝܙ ܠܐܘܪܘܦܐ، ܟܒܘܟ ܡܬܘܐ ܘܠܕܘܠܬ ܐܚܪܢܐ ܡܛܡܘ، ܝܥܢܝ ܘܠܝܡܢ ܬܝܘ جمعيات، ܢܘ، ܟܡܬܝܩܢܘ ܐܘ ܬܪܝ ܢܣܬܐ ܐܫܬܐ ܒܓܕܕ ܩܪܝܐ ܕܡܝܪܝܘܠܘ ܡܕܘܢܐ، ܝܥܢܝ ܡܗܢܝܘ ܝܕܢܐ ܪܘܠ ܓܠܒܐ ܪܒܘ ܟܬܘܠܗ ܕܝ ܬܓܪܐ، ܝܥܢܝ ܠܫܢ ܡܕܝܢ ܚܘܡܨ ܗܘܝܐ ܟܠܗ ܟܒܘܟ مركز، ܝܥܢܝ ܕܝ ܬܓܪܐ. Parenthèse ܡܚܟܝܢܘ، parenthèse ܡܚܟܝܢܘ، ܡܝܩ ܡܘܣܝܦܘ، group ܕܡܕܝܘܝܐ ܕܟܬܘܢ ܒܝܕܢܐ، ܐܙܢܘ ܡܛܡܘ ܠܐܡܪܝܟܐ. ܥܡ ܡܘܣܝܦܘ ܒܚܝܕܪܝ، ܟܬܘ ܕܝܕ ܒܟܪܝܡܘ، ܟܬܘ ܡܫܘܬܐ ܕܒܟܠܡܐ، group ܐܙܢܘ ܠܐܡܪܝܟܐ ܡܝܕܢܐ. ܪܘܠ ܛܡܘ ذاتاً، ܡܙܠܐ. ܐܙܢ ܛܡܘ ܥܒܕܐ ܟܡܘܫܢ ܗܢܐ ܝܕܥܝ ܘܗܢܐ ܦܝܫܝ ܕܥܪ ܡܢܝܗ، مثلاً ܡܝܢܐ ܠܡܕܝܬ، ܥܡ ܡܘܣܝܦܘ ܒܚܝܕܪܝ ܗܘܐ، ܥܡ ܓܪܓܝܣ ܒܡܣܘ ܗܘܐ، ܟܬܘ ܚܡ ܒܟܪܝܡܘ، ܟܬܘ ܡܫܘܬܬܟܘܢ ܟܡܢܘ ܚܕ ܬܪܝ. مهم، ܗܢܝ ܒܬܪ ܡܘܣܝܦܘ ܐܝܢܐ ܩܐ ܛܡܘ ܕܩܪܠܗ ܘܕܡܫܡܥܢܗ ܩܛܝܠ ܒܘܣܝܦܘ ܓܠܒܐ ܢܘܫ̈ܐ ܡܢ ܢܘܫܬܟܘܢ ܕܥܝܪܝ ܒܬܪ ܡܘܣܝܦܘ ܠܫܢ ܐܘܬܢ ܕܚܘܙܢ ܡܝܕܢܘ ܐܝ ܕܪܒܘ ܗܘܝ. ܗܘ ܚܕ ܬܬܪܝ، ܝܥܢܝ، ܚܕܡܠܘܟ ܟܟܢܬܘ الشخص ܬܢܝ ܣܡܐ مدرسة ܛܡܘ ܒܝܕܢܝ، ܘܡܩܡܐ ܝܘܠܦܘܢܐ ܓܠܒܐ، ܘܐܝ ܝܘܠܦܢܐ ܕܢܦܝܩܐ ܡܛܡܘ، ܒܬܟܐ ܒܣܘܪܝܐ، ܐܝܕܐ ܒܠܒܢܢ، ܐܝܕܐ ܬܐ ܕܝܪ ܙܥܦܪܢ، ܡܩܡܐ ܟܟܢܬܘ ܐܘ ܠܫܘܢܘ ܐܝܡܪܬܘ ܕܘ ܥܡܘ ܣܘܪܝܘܝܘ، ܐܝ شخص ܬܢܝ ܝܢܐ، ܝܥܢܝ ܡܫܥܠܗ ܪܘܠ ܓܠܒܐ ܪܒܘ، ܝܥܢܝ مع الأسف ܟܟܢܬܘ ܫܡܝܗ ܕܡܫܝܠܬ ܒܠܟܐ ܥܕ ܡܫܝܠ ܟܕ ܥܢܘ، ܐܝܕܐ ܡܠܘܟ ܠܝ ܟܡܘ ܫܡܘܢܐ، ܝܥܢܝ ܟܠܘܙܡܢ ܣܬܐ، ܝܥܢܝ ܘܠܢ ܫܘܦܘܪܘ ܒܢܗ ܘܥܡܝܕܢ ܟܠܘܙܡܢ ܒܕܥܝ ܡܢܐ شخص ܬܢܝ، ܠܘ ܫܡܐ ܕܐܠܘ ܕܚܣܐ ܘܕܩܫܐ ܒܣ ܝܘܠܦܝܢܐ، ܟܠܘܙܡܢ ܒܕܥܝܢܐ شخص ܬܢܝ ܣܬܐ ܡܘܢ ܪܘܠ ܡܫܬܥܠܗ ܘمستقبل ܕܝܕܢ ܚܕ ܥܡܘ، ܝܥܢܝ ܟܟܢܬܘ ܗܝ ܣܬܐ ܟܠܘܙܡܢ ܣܡܝܢܐ ܡܝܕܐ ܠشخص ܬܢܝ ܣܬܐ، ܝܥܢܝ ܟܟܢܬܘ. ܘܓܝܠܢܘ ܕܩܝܡ، ܝܥܢܝ جيل حقيقة ܓܠܒܐ ܚܠܝܘ ܐܢܛܝܟܐ، ܟܬܝܒ ܥܠܝܗ، ܟܝܬܘ ܠܝܬܪܬܘܪ ܓܒܝ، ܟܒܥܠܗ ܬܪܓܘܡܘ. ܟܒܥܠܗ ܬܪܓܘܡܘ. ܐܚܢܘܢܐ ܐܝܢܩ ܠܐ ܕܘܐ ܟܬܦܘ، ܐܝܢܩ ܠܐ ܕܘܐ ܚܨܘ، ܫܘܠܘ ܠܝܬܘ ܐܕܝܘܡ ܒܐܘܪܘܦܐ ܚܕ مترجم ܕܦܘܪܣ. ܒܣ ܐܝܢܩ ܠܐ ܕܘܐ ܟܬܦܘ، ܕܘܐ ܚܨܘ ܡܢܝܟܘܢ، ܐܚܘܢܘ، ܝܥܢܝ، ܐܘ ܡܝܕܢܘ ܟܘܐ صعبܘ. ܠܝܒܢ ܣܝܡܝܢܐ ܟܠ ܡܝܕܐ ܡܟܝܣܝܢܐ. ܝܥܢܝ ܟܝܣܝܢܐ ܠܬܝܘ ܕܡܝܢܐ ܐܠܘ ܕܢܘܫ̈ܐ capitalist، ܕܢܘܫ̈ܐ ܟܬܐ ܓܒܘܢܐ ܕبترول. ܘܙܝܕ ܗܘܐ ܐܘ ܚܕ ܡܝܕܐ. ܐܝܢܩ ܠܐ ܫܘܠܘ ܠܬܘ. ܝܥܢܝ ܟܠܗ ܚܝܦܘ ܓܡܢ ܦܩܝܢܐ ܘܠܐ. ܐܡܐ ܟܢܛܪܝܢܐ ܐܚܢܘܢܐ ܕܫܩܠܝ ܟܬܘܒܐ، ܐܝܕܐ ܟܝܬܘ ܐܘ ܚܕ ܟܬܘܒܐ ܓܒܝܢܐ، ܕܡܫܝܕܝ ܕܣܝܡܝ ܡܪܩ، ܐܚܘܢܘ، ܐܝܕܐ ܟܒܥܝ ܗܢܐ ܕܦܪܣܢܐ، ܡܘܬܘ. ܕܒܝܢܐ ܠܟܘܢ، ܗܬܘ ܦܪܣܘܢܐ. ܐܚܢܐ ܐܕܝܐ ܚܕܝܪܐ ܝܢܐ ܡܝܕܢܘ. ܗܘ ܚܕ معاون ܠܝ ܓܠܒܐ ܥܠܝܡܐ، ܕܣܝܡܝ ܗܢܐ ܗܘ ܚܕ ܫܘܓܠܘܢܐ. ܠܝܬܪܬܘܪ ܟܝܬܘ، ܐܡܐ ܢܘܫܘ ܕܟܣܘܝ ܡܪܩ ܠܝܬܘ. ܢܘܫܘ ܕܟܒܘܟܝ ܥܠ ܐܘ ܡܝܕܢܘ ܠܝܬܘ. ܗܢܘ ܝܘ ܕܡܟܘܠܐ ܠܢ. ܡܘܚܐ، ܟܠܘܙܡ، ܐܘ ܡܝܚܢܘ، ܕܩܘܕܪܝܢܐ ܡܓܝܪܝܢܐ ܠܗ. ܐܚܘܢܘ ܡܢ ܕܪܒܐ ܕܫܩܠ ܕܥܪܒܐ، ܚܩ ܕܝܕܐ، 700,000 ܦܠܓܐ ܕܡܠܝܘܢ، ܐܚܘܢܘ ܬܝ ܡܚܬܠܘܟ 10,000 ܠܫܢ ܬܪܓܡܝܢܐ ܟܬܘܒܐ. 20,000 ܡܬܪܓܡܝܢܐ ܬܪܝ ܟܬܘܒܐ. ܕܘܦܘ ܡܝܕܢܘ، ܕܦܗܡܝܢܐ، ܐܠܘ ܗܪܟܐ ܐܝܢܐ ܝܘܠܘܦܐ ܝܘܢ، ܗܢܝ ܡܢ ܝܘܢ، ܡܝܟܘ ܐܬܢ، ܡܢ ܐܕܝܐ ܕܩܛܠܐ ܗܘܝ ܥܠ ܐܘ ܗܠܕܬܐ، ܚܕ ܡܝܢܐ ܡܚܣܪܬܐ ܗܘܐ، ܚܕ ܡܝܕܢܐ ܗܘܐ، ܚܕ ܡܡܪܬܐ ܗܘܐ، ܚܕ ܐܘܡܝܕ ܗܘܐ، ܚܕ ܡܝܟܘ ܗܘܐ، ܚܕ ܡܝܟܘ ܗܘܐ، ܟܠ ܚܕ ܡܕܟܬܘ. ܒܣ ܩܡ ܗܘ ܚܕ group ܩܐܡ جيل، ܘܓܝܠܐ ܣܬܐ، ܠܡܒܛܠ ܡܝܕܐ ܕܝܠܦ ܛܡܘ، دوام ܠܗ، ܡܘܠܦ ܠܗ، ܝܥܢܝ ܒܘ إمكان ܕܝܕܗ ܢܩܥܝܬܘ. ܐܚܘܢܘ، ܥܠ ܐܝ ܡܕܪܫܬܬܐ ܒܬܪ ܡܕܐܙܐ ܠܒܝܪܘܬ ܘܠܫܡ ܣܬܐ، ܟܝܬܘ ܓܠܒܐ ܕܡܝܢܐ مكاتب، ܟܬܒܝܘܬܘ ܥܠܝܗ ܡܢ ܐܬܝ ܒܩܪܥܝܐ ܛܡܘ، ܛܡܘ، ܥܠ ܐܝܕܘ ܕܓܢܘܒܐ، ܡܢܘ ܫܝܕܢ، ܐܝ ܕܪܒܘ، ܕܢܦܐ ܐܟܠܐ ܕܡܝܫܝܐܘ ܡܥ ܐܡܪܝܟܐ ܠܬܡܐ، ܠܫܢ، ܝܥܢܝ، ܕܗܝܪܢܐ ܘܕܡܠܟܢܐ ܘܕܡܩܡܢܐ، ܝܥܢܝ، ܟܝܬܘ ܐܘ ܡܝܕܢܘܣܐ ܚܕܝܪܘ ܝܘ ܓܒܝ ܠܦܪܘܣܘ، ܒܣ ܟܒܥܠܗ ܥܒܘܕܘ ܕܡܠܬܡܢܘ ܠܗ. ܝܥܢܝ، ܡܬܪܓܡܝ ܠܝ ܟܠܗ ܡܘ ܥܘܣܡܢܠܝ، ܡܘ ܟܬܒ، ܡܥ ܐܡܪܝܟܐ ܕܡܫܝܥܐ، ܝܠ ܡܫܝܥܐ ܢܩܐ ܟܠܐ. ܩܝ ܐܕܝܐ ܕܝ ܡܕܪܫܬܐ ܐܬܠܗ ܐܕܝܐ ܕܠܟܘܝܬ ܟܡܘܪܘ. ܗܐ، ܗܡ ܕܘܢܢܝ ܐܚܢܘܢܐ ܟܝܬܘ. ܒܣ ܕܦܬܚܝܬܘ ܠܒܝܟܘܢ، ܦܬܚܝܬܘ ܡܝܚܝܟܘܢ، ܣܘܡܘ ܠܢ critique، ܕܓܙܥܢܘ ܡܘ critique، أبداً ܠܙܝܥܢܘ. ܐܡܐ ܓܚܦܪܝܢܐ ܩܒܪ̈ܐ ܠܚܕܘܕܐ، ܢܘܩܪ̈ܐ ܠܚܕܘܕܐ، ܓܝܬܘܝܢܐ ܩܡ ܚܕܘܕܐ ܐܕܝܐ ܕكمينات ܐܕܝܐ، ܗܢܘ ܟܠܘܙܡ ܡܒܛܠܝܢܐ ܠܗ. ܟܢܘ، ܡܒܛܠܝܢܐ ܠܗ. ܟܢܘ، ܡܠܘ ܟܪܫ ܟܡܝܢܐ ܦܬܚܘ ܠܒܝܟܘ، ܦܬܚܘ ܡܝܚܝܟܘ، تمام، ܠܟܘ ܫܘܠ أغلب ܓܘܢܘܝܐ ܕܡܦܬܚ، ܒܠܐ ܠܟ ܡܟܦܪܢܘ ܣܝܕܝ ܘܓܘܙܕܢܣܬܐ ܟܠܘܙܡ ܡܦܬܚ، ܝܥܢܝ. حركة ܐܘܡܬܢܝܬܐ ܕܠܘܐ ܠܗ ܓܘܙܕܢܣܬܐ، économie، ܠܝܒܐ ܡܨܪܘ، ܒܠܐ ܡܠܟܘ ܠܦܩܕܡ، ܝܥܢܝ، موقع ܐܬܠܘܬܐ ܡܕܘܢܝ، ܘܠܒܐ ܘܡܝܚܐ ܘܓܘܙܕܢ ܟܠܘܙܡ ܦܬܚ ܠܗ ܢܟܐ ܕܘܒܚ. ܡܫܓܘܠܝ ܟܢܬܘ ܥܠ ܗܢܘ ترجمة، ܐܬܝܢܐ ܠܣܘܢܝ ܕܚܪܝܬܘ، ܝܥܢܝ ترجمة ܕܟܬܒܘ ܚܕ classique، ܗܢܘ ܕܠܘܢ ترجمة ܕܘ ܒܝܢ ܥܡܝܕܢ، ܒܙܒܢܘ ܚܪܘ موقع غلبة ܐܢܘ ܦܨܚܘܝܢ ܐܢܐ ܚܕ ܩܘܪܝܢܘ ܐܟܬܒܬܘ ܡܠܦܢܘ ܝܘܣܦ ܒܟܬܫ، ܝܥܢܝ فلسفة، ܗܢܘ ܓܪܫܝ ܟܬܒܬܐ ܕܝ نقاد غلبة ܝܩܘܪܐ ܣܝ ܟܝܒܝ ܡܢܘ ܠܘܢܘܣ ܕܩܘܕܢܘ ܦܗܡܢܘ ܩܘܪܝܢܘ ܬܪ ܬܠܬ ܟܘܪܝܢܐ ܩܬ ܡܢܝ، ܒܠܐ غلبة ܐܘܠܨܘܝܘ ܚܕ ܒܣܡܠܗ ܣܝ، ܝܥܢܝ، ܟܝܬܘ ܚܕ ܡܕܘܢܐ ܒܠܫܘܢܐ ܕܝ ܣܝ، ܝܥܢܝ، ܠܘ ܒܠܫܘܢܐ ܚܪܝܢܐ ܒܘ ܐܢܓܠܝܙܝ ܒܘ ܬܘܪܟܝ، ܟܝܬܘ ܒܠܫܘܢܐ ܕܘܟ ܣܝ ܚܕ ܗܢܘ. ܡܢ ܐܝ ܬܘܕܝܘܬܐ ܠܘ ܚܕ ܟܣܝܡ ܘܣܝ ܒܘ ܕܪܒܢܘ ܟܡܠܟ ܚܕ ܡܠܦܢܐ، ܝܥܢܝ، ܕܘ ܙܡܢܐ ܕܢ ܬܘܕܝܘܬܐ ܡܠܦܢܐ. ܐܬ ܟܢܬܘ ܡܠܬܡܝܢܐ ܫܓܠܝܐ ܕܢ ܓܢܘ، ܝܥܢܝ، ܣܥܬ ܝܠܗ ܡܪ ساعة ܘܟܪܝܟܐ ܡܢ ܡܢ، ܐܓܠܒ ساعة، ساعة ܘܟܪܝܟܐ ܠܘܙܡ ܒܣ ܝܘ ܟܡܝܠܐ ܫܢ ܠܡܥܓܙܝܢܐ ܟܝܦܢ ܣܡܝܢܐ ܕܐ ܢܩܐ ܚܪܝܬܘ. ܝܐ، ܐܝ ܡܕܪܫܬܘ ܐܬܝ ܙܒܢܘ ܒܕܢܣܬܐ ܚܪܝܒܘ، ܡܕܗܢܐ ܙܢܝܘ، ܒܬܪ ܟܐ ܚܕ ܥܕܐ ܡܕܪܫܬܘ ܡܕܐ ܟܦܡܝܢܐ ܡܕܪܫܬܘ ܠܐ ܗܘܝܠܢ، ܝܥܢܝ. ܫܘ، ܗܘ ܝܥܢܝ ܕܡܝܢܐ ܕܒܝܘܠܢ ܡܠܟܝܢܐ ܘܚܕ ܡܕܐ، ܗܪ ܐܬܝܢ ܐܘܪܘܦܐ ܗܘܝܠܢ 50 ܫܢ̈ܐ، ܗܝܫ ܡܕܪܫܬܘ ܠܐ ܩܕܝܢܐ ܕܦܬܚܝܢܐ، ܗܝܫ ܓܒܝܢܐ ܡܝܚܘ، ܡܝܚܘ. ܙܕ ܡܩܕܫ ܘܒܪܟ ܠܫܢ ܡܕܪܫܬܘ ܠܐ ܗܘܝ. ܟܬܠܝ سبب. ܣܠܙܒܘܪܓ ܟܬܠܢ ܟܢܬܘ ܣܠܙܒܘܪܓ غير ܗܢܘܝܘ، ܒܠܐ غير سوية ܝܘ، غير ܗܢܘܝܘ، ܣܠܙܒܘܪܓ ܟܝܬܘ. ܝܥܢܝ ܬܡܘܣܐ، ܝܥܢܝ ܚܬܘ، ܒܬܪ ܡ 50 ܫܢ̈ܐ، ܒܬܪ ܡ 40 ܡ 50 ܫܢ̈ܐ، ܐܕܝܐ ܐܬܝ ܒܘܝܢܐ ܕܠܘܙܡ ܣܡܝܢܐ ܡܕܐ. ܟܗܢܘ ܕܠܘ ܝܠܘܦܘ، ܫܡܫܘ ܕܠܘ ܝܠܘܦܘ، ܥܠܡܘܝܘ ܕܠܘ ܝܠܘܦܘ. ܚܘܢܘ، ܐܝܢܐ ܩܕ ܗܘ ܬܘܚܐ ܒܐܘܪܘܦܐ، ܐܝ ܪܚܝܘ ܕܟܝܬܘ ܒܐܘܪܘܦܐ، ܟܝܦܘ غلبة ܩܘܝܬܘ ܟܬܠܐ. ܟܕ ܛܚܢܘ ܠܘܟ ܘܟܕ ܕܙܘܟ، ܟܕ ܛܚܢ ܠܗ غلبة ܥܡܐ. ܐܡܐ ܐܝܕܐ ܝܬܒܝܢܐ، ܡܦܬܟܠܢ، ܐܚܢܘܢܐ ܟܬܠܢ ܠܫܘܢܘ ܘܝܢܐ ܠܗ ܡܘܪܘ. ܟܬܠܢ littérature ܘܝܢܐ ܠܗ ܡܘܪܘ. ܟܬܠܢ ܥܡܘ ܐܝ ܕܪܒܘ ܘܝܢܐ ܠܗ ܡܘܪܘ. ܝܥܢܝ ܐܝܢܐ ܩܠܐ ܕܝܬܒܝܢܐ ܒܣ ܕܡܨܠܝܢܐ ܘܕܣܝܡܝܢܐ pratique، ܕܣܝܡܝܢܐ ܥܒܘܕܘ، ܓܡܠܟܝܢܐ. ܥܕܘ، ܚܙܝܢܐ، ܒܐܘܪܘܦܐ ܟܠܗ، ܐܢܐ ܥܝܡ̈ܐ ܕܩܝܡ ܠܢ، ܚܕ ܠܫܘܢܘ ܕܐܝܡܘ، ܩܪܝܬܘ، ܟܬܒܬܘ، ܠܐ ܟܘܕܥ. ܟܘܕܥ ܐܘ ܠܫܘܢܘ ܕܝܕܘ ܟܬܒ، ܐܚܢܘ ܓܝܠܢܘ ܡܕܙܢܘ، ܗܢܐ ܓܩܝܡܝ ܕܘܟܬܝܢܐ. ܝܥܢܝ أغلب ܣܝܓܢܘ ܟܡܬܚܢ ܐܫܝܐ ܡܘܫ ܕܩܝܡܝ ܒܐܘܪܘܦܐ ܣܬܐ ܒܘ ܙܒܢܘ ܩܡܝܬܘ ܕܥܝܬܘ ܕܝܠܝܦܝ ܒܬܡܘܢܝܬ ܒܬܫܥܝܬ ܝܠܝܦܝ ܩܝܡܝ ܒܢ ܫܢ̈ܐ ܚܪܓܘ ܝܥܢܝ 10 15 ܫܢ̈ܐ غلبة ܥܝܬܘ مدرسة ܣܬܐ ܠܬܠܐ ܝܥܢܝ. ܗܝ ܣܡܐ ܩܡܠܗ ܝܥܢܝ ܚܕ ܥܘܡܪ ܥܕܘ ܟܠܗ ܟܬܢܝ ܝܥܢܝ ܘܚܕ ܟܢܬܘ ܝܥܢܝ ܗܝ ܒܝܠܐ ܒܓܘ ܕܥܝܬܘ ܒܝܠܐ ܟܙܢܘ لخلف ܠܘ لقدام مع الأسف ܝܥܢܝ. ܡܘܚܐ ܚܘܢܘ، ܝܥܢܝ ܐܝܢܐ ܩܕ ܕܡܢܩܫܝܢܐ ܐܫܘܠܢܝ، بعقل ܡܢܩܫܝܢܐ ܠܢ. ܚܫܒܝܢܐ، ܝܥܢܝ، ܠܬܝܘ ܒܣ ܦܬܘܚܐ ܐܕܝܐ ܚܕܝ مسألة ܕܥܝܬܘ. ܡܥܡܪ ܥܝܬܘ، ܐܡܐ ܥܝܬܘ، ܝܥܢܝ، ܠܬܝܘ ܒܣ ܕܟܬܘ ܕܨܠܘܬܘ، ܠܘܙܡ ܗܘܝܘ ܡܕܪܫܬܘ ܣܬܐ. ܐܝ ܡܕܪܫܬܘ ܠܘ ܒܣ ܩܕܫ ܘܒܪܟ. ܐܚܢܢ ܣܬܐ ܐܝܢܐ ܩܕ ܟܡܝܢܐ ܡܕܪܫܬܘ، ܠܘ ܓܦܬܚܝܢܐ ܡܕܪܫܬܘ ܘܠܬܠܐ ܡܠܦܘܢܘ، ܠܬܠܐ littérature، ܠܬܠܐ ܟܬܘܒܘ، ܠܬܠܐ ܝܕܘܥܘ، ܠܬܠܐ ܡܬܪܓܡܘܢܘ. ܐܢܝ ܟܠܗ ܡܕܘܢܐ ܦܪܝܫܐ ܝܢܐ. ܐܚܢܢ ܓܒܝܢܐ ܗܝܫ ܗܘܠܘ ܕܒܘ ܡܝܚܘ، ܐܕܝܐ ܗܢܝ ܟܠܗ ܚܢܐ. ܠܘ ܐܚܢܘܢܐ ܦܪܝܓܐ ܝܢܐ. ܢܩܐ ܕܡܬ ܟܬܘܒܘ، ܟܬܘܒܘ ܝܘ، ܢܩܐ ܕܡܬ ܬܪܓܡܘܢܘ، ܡܬܪܓܡܘܢܘ ܝܘ. ܢܩܐ ܕܡܬ ܝܕܘܥܘ، ܝܕܘܥܘ ܒܡܕܐ ܡܥܝܢܘ ܝܘ. ܝܐ ܠܫܘܢܘ ܝܘ، ܝܐ تاريخ ܝܘ، ܝܐ جغرافيا ܝܘ، ܝܐ فلسفة ܝܘ. ܐܢܝ ܟܠܗ ܦܪ̈ܝܫܐ ܝܢܐ. ܐܚܢܢ ܐܢܝ ܟܠܗ، ܐܝܢܐ ܩܐ ܚܕ ܟܘܕܐ ܐܘܠܕ ܒܝܬ، ܟܠܗ ܟܘܕܐ. ܠܝܬ ܫܘܠܐ. ܡܘܚܐ، ܫܘܠܐ ܕܡܕܪܫܬܐ ܫܘܠܐ جدي ܝܘ، ܡܩܡ ܕܡܚܬܝܢܐ ܟܝܦܐ ܘܡܥܡܪܝܢܐ ܟܝܦܐ ܥܠ ܚܕܘܕܐ ܕܡܕܪܫܬܐ، ܐܚܘܢܐ، ܐܝ ܡܕܪܫܬܬܐ ܩܡܝܬܐ ܡܢ ܓܠܙܡ ܠܗ. ܥܝܢ ܚܕܘܡܬ ܠܗ، ܓܒܝܢܐ غلبة ܡܝܘܠܗ ܒܘܬ ܛܘܪܐ. ܐܚܢܢ ܡܩܡ ܡܘܚܡܪܐ، ܟܡܚܕܪܝܢܐ ܪܫܘܢܐ. ܝܐ، ܫܡܥܢܐ غلبة، ܝܐ. ܪܫܘܢܐ. ܝܐ. ܪܫܘܢܐ ܟܡܚܕܪܝܢܐ. ܝܐ. ܪܫܘܢܐ ܠܡܢܝ؟ ܠܟܘ ܕܝܢܐ. ܝܐ. ܚܕܪܝܢܐ. ܝܐ، ܝܐ، ܝܐ. ܠܟܘ ܝܐ ܚܢܘܢܐ. ܟܠܙܡ ܝܬܒܝܢܐ. ܐܚܘܢܐ ܓܘ ܕܣܡܝܢܐ ܡܕܪܫܬܐ، ܐܝ ܡܕܪܫܬܐ ܡܢ ܓܠܙܡ ܠܗ ܩܡܝܬܐ. ܡܠܦܢ̈ܐ، ܐܢܝ ܐܝܟܐ ܓܝܠܦܝ؟ ܟܬܐ littérature، ܟܬܐ ܠܫܢܐ ܕܩܪܢ ܘܟܬܒܝ. ܝܥܢܝ ܩܕ ܟܡܢܐ ܠܫܢܐ، ܪܓܐ ܦܠܝܓܘܬܐ ܬܪܘܐ. ܟܬܠܢ ܠܫܢܐ ܐܘܪܗܝܐ classique، ܠܝܬ ܝܘ ܕܘܟܬܐ ܕܡܠܦܝܢܐ ܢܥܝܡܐ. ܠܝܬ ܝܘ ܕܘ ܢܥܝܡܐ ܐܢܐ. ܠܫܢܐ ܐܘܪܗܝܐ ܠܫܢܐ classique ܝܘ. ܒuniversité ܓܝܠܦܬ ܠܗ. ܒacadémie ܓܝܠܦܬ ܠܗ. ܬܡܐ ܝܘ ܕܘܟܬܐ. ܥܝܢ ܚܕܘ ܠܫܢܐ لاتيني. ܥܝܢ ܚܕܘ ܠܫܢܐ ܝܘܢܝܐ ܥܬܝܩܐ. ܚܕܐ ܠܫܢܐ ܥܬܝܩܐ ܕܟܝܬܐ ܒܐܘܪܘܦܐ. ܗܘܟܐ ܟܘܐ ܝܠܘܦܐ. ܐܡܐ ܠܫܢܐ ܕܐܡܝܢܐ، ܠܫܢܐ ܣܘܪܝܬ ܝܘ. ܗܢܐ ܣܡܝܢܐ ܠܢ ܒܘܐ، ܐܕܪܐ، ܕܘܐ ܟܬܘܒܐ، ܝܕܘܥܐ، ܕܡܙܢܓܢܝܢܐ ܐܝ ܒܚܟܐ ܕܟܬܠܗ، ܐܘ ܒܣܬܘܢܐ ܕܟܬܠܗ، ܡܦܩܝܢܐ ܟܬܒ̈ܐ ܡܫܟܠ̈ܐ، حكايات ܣܬܐ، ܪܘܡܢ̈ܐ ܣܬܐ، ܬܪܓܡܐ ܣܬܐ، ܟܬܒ̈ܐ ܕتاريخ ܣܬܐ، ܟܬܒ̈ܐ ܕܬܘܠܝܦܐ ܣܬܐ، ܐܢܝ ܟܠܗ ܓܠܙܡܝ ܠܝ ܡܕܪܫܬܐ. ܢܩܠܐ ܗܝ ܕܠܘܢ، ܡܥܡܪ ܠܢ ܐܪܒܥܐ ܣܝܓܢ̈ܐ، ܡܢ ܓܡܠܦܝܢܐ ܒܓܘܝܗܝ. ܝܟ ܡܬܩܢܐ ܓܢܐ ܠܫܢ ܡܝܕܢܐ ܟܡܠܢ ܟܡܝܠܗ، ܚܕ ܐܝ mentalité ܕܢ ܘܡܝܚܝܕܢ ܟܠܙܡ ܟܢܬ ܡܒܕܠܝܢܐ ܠܗ، ܝܥܢܝ ܒܚܨܪܐ ܟܠܙܡ ܡܪܘܝܢܐ ܠܗ، ܝܥܢܝ ܦܟܪܐ ܕܢ، ܚܝܪܬܐ ܕܢ ܠܒܪܝܬܐ، ܘܥܡ ܚܕܘܕܐ، ܢܘܩܨܢܝܬ ܡܢܗ، ܐܦܬܐ ܕܝܕܢ، ܝܥܢܝ ܘܚܕ ܡܝܟܘܕܢ غلبة ܘܚܕ ܚܣܝܪܐ ܝܢܐ، ܘܚܕ ܥܡ ܚܕܘܕܐ، ܩܒܠ ܕܚܕܘܕܐ، ܝܥܢܝ ܐܘ problème ܗܘܐ ܟܢܬ، ܝܥܢܝ ܐܢܐ ܟܡܬܝܚܢ ܟܠܙܡ، ܝܥܢܝ غلبة ܡܕܢܐ ܘܚܕ ܬܪܝܢܐ ܠܢ ܒܕܝܢܐ ܡܕܐ ܚܬܘ، ܝܥܢܝ ܡܢ ܝܘ احتياجية، ܡܢ ܝܘ ܗܢܘ. ܕܠܘ ܚܕ، ܐܢܝ ܬܪܘܝ 50 ܫܢ̈ܐ ܟܠܢ ܐܘܪܘܦܐ ܕܚܝܪܝܢܐ ܠܚܠܦ. ܫܘܠܐ. ܝܥܢܝ ܟܝܬܘ، ܠܝܬ ܡܕܐ ܝܥܢܝ. ܝܥܢܝ ܐܘ ܡܚܘ féodal ܕܝ ܥܫܝܪܬܐ، ܒܡܕܥܐ ܓܠܙܡ ܬܪܝ ܠܢ، ܗܘܝ ܠܢ ضرر ܡܢܗ. 50 ܫܢ̈ܐ ܐܘܪܘܦܐ، ܦܝܫܐ ܕܦܝܫܝܢܐ، ܕܝ ܣܒܒ ܕܟܬܘ ܠܢ ܡܚܘ ܕܥܫܝܪܬܐ، ܡܚܘ féodal، ܡܟܘܠܢ ܚܕܘܕܐ غلبة. ܝܥܢܝ، ܐܕܝܘܡܐ ܒܥܝܢܐ ܕܚܝܪܝܢܐ ܡܕܐ moderne، ܗܠܟܐ 1 ܡܠܝܡ ܠܐ ܗܘܝ ܠܢ. ولو إنه ܫܟܝܬܘ عربات ܐܕܝܐ ܬܚܬܝܐ ܒܛܝܡܐ، ܒܘܬܐ ܪܒܐ، ܗܢܘ ܠܐ ܓܡܕܠ ܐܚܢܢ ܡܠܚ ܠܢ لقدام. ܒܠܟܐ ܣܓܢܘ، ܝܥܢܝ، ܟܬܠܢ، ܒܠܟܐ أوتوبيا ܝܘ، ܝܥܢܝ، ܐܘܚܐ ܟܢܛܪܝܢܐ، ܝܥܢܝ، ܐܫܬܐ ܥܡ ܬܘܕܐ ܘܟܠܢ ܥܡ ܚܕܘܕܐ، ܚܕܘܝܘܬܐ ܥܡ ܚܕܘܕܐ، تمام، ܒܠܟܐ ܡܐ ܚܕܘܝܘܬܐ، ܚܕܘܝܘܬܐ ܠܐ ܟܐ ܡܥܢܐ ܕܐ ܟܠܗ ܝܘ، ܚܕܘܝܘܬܐ، ܕܘܝ ܠܗ ܚܕ فكر، ܐܠܐ ܚܕܘ ܢܝܫܘ، فكرة ܬܪܘܢ غير، ܟܠ فرق، ܐܡܐ ܢܝܫܘ ܚܕ ܝܘ، ܝܥܢܝ، ܒܢܘܟ ܡܬܝܩܢܘ، ܝܥܢܝ، ܟܠܙܡ، ܝܥܢܝ، ܘܒܟܠ ܚܕ ܒقرار ܕܐ، ܐܡܢܐ ܡܩܐ ܟܒܐ ܡܠܚ. ܕܠܘ ܢܛܪܝܢܐ، ܐܫܬܐ ܗܠܘ ܗܘ ܫܡܐ ܘܗܠܘ ܫܡܐ ܘܗܠܐ ܘܠܘ ܗܘ ܠܟܘܒܐ ܗܘ ܚܕ ܡܠܚ ܗܘ ܐܫܬܐ ܟܡܐ، ܝܥܢܝ، ܟܠܙܡ ܢܛܪܝܢܐ ܡܕܘܢ، ܝܥܢܝ، ܘܡܕܐ ܐܘܠܨܘܝܐ حقيقي ܡܢ ܝܘ، ܗܘ ܟܠܙܡ ܡܣܟܝܢܐ ܠܗ ܥܠ ܐܘ ܢܝܫܐ ܘܠܬܡܝܢܐ، ܝܥܢܝ، ܝܘܩܨܐ أوتوبيا ܟܦܘܫ، ܝܥܢܝ، ܡܐ ܡܕܢ ܬܪܘܝܚܐ، ܗܠܒܬ ܟܒܝܢܐ ܚܕܘܝܘܬܐ. ܝܥܢܝ، ܡܢ ܝܘ ܚܕܘܝܘܬܐ، ܝܥܢܝ، ܐܝ ܕܪܒܐ ܚܕܘܝܘܬܐ. ܫܘܠܐ ܥܕܢܢ، ܝܥܢܝ، ܡܘܩܐ ܡܦܩܝܢܐ ܟܬܘܒܐ، ܐܬܡܠ ܡܢ ܐܬܝ ܒܩܪܥܝܢܐ، ܕܘܕܥܝܢܐ ܠܗ، ܠܫܢ ܕܩܘܕܝܢܐ ܡܝܕܝܢܐ درس ܡܢܗ. ܐܡܐ ܕܘܢܢܝ ܕܐܕܝܘܡܐ ܟܬܐ ܘܪܝܕܐ ܒܘ تاريخ. ܩܝܓ ܡܦܩܝܢܐ ܟܬܘܒܐ ܟܡܝܢܐ 400 ܫܢ̈ܐ ܚܪܘܝܐ، ܥܕܬܐ ܡܢ ܕܘܪܐ ܗܘܝ ܠܗ، ܡܕܪܫܬܐ، ܠܫܢܐ، سياسة، ܩܝ ܗܢܝ ܟܦܪܣܝܢܐ ܠܢ. ܦܪܣܝܢܐ ܠܫܢ ܕܘܝ ܠܢ ܡܕܥܐ، ܐܚܢܢ ܡܢ تاريخ ܟܘܡܐ ܟܬܘ ܠܢ ܘܥܝܫܝܢܐ ܒܘܗ. ܐܝܢܐ ܩܕ ܝܠܦܝܢܐ ܠܗ، ܐܝܢܐ ܩܠܝܘ ܓܕܘܝ ܓܒܝܢܐ ܡܕܥܐ. ܓܕ ܦܗܡܝܢܐ، ܩܝ ܐܝ féodalité ܡܟܘܠܐ ܠܢ، ܩܝ ܥܫܝܪܬܐ ܡܟܘܠܐ ܠܢ. ܗܢܝ ܓܕ ܦܗܡܝܢܐ ܠܗ. ܐܡܐ ܐܝܢܐ ܩܕ ܠܐ ܩܪܝܢܐ، ܐܚܘܢܐ ܓܕ ܦܝܫܝܢܐ. ܒܒܝ ܡܢ ܡܪܠܗ ܘܐܓܕܝ ܒܩܪܝܬܘ ܒܡܕܝ ܕܡܢ ܡܪܠܗ. ܬܒܝ ܟܝܬܘ، ܝܥܢܝ، ܟܝܬܘ ܡܫܓܘܐ ܠܢ ܡܠܢ، ܝܥܢܝ، ܠܐ ܒܥܝܟܘ ܡܚܝܟܘ ܟܘ ܙܕܢ، ܝܥܢܝ، ܟܠܙܡ ܦܗܡܝܢܐ ܣܬܐ، ܝܥܢܝ، ܐܕܝܘܡܐ ܕܠܐ ܩܘܕܪܝܢܐ ܣܝܡܝܢܐ ܐܝܩܘܢܘܡܝ ܠܘ ܥܡܝܕܢ ܠܝ حركة ܐܝܡܬܢܝܬܘ، ܩܕܪܐ ܡܥܝܫܐ ܪܘܚܐ ܒܢ إمكانات ܕܘ ܥܡܝܕܢ، ܣܢܬܝܡ ܠܐ ܡܡܠܟܝܢܐ، ܝܥܢܝ. ܝܥܢܝ ܗܘ ܐܘ ܐܝܩܘܢܘܡܝ ܕܠܐ ܩܘܕܪܝܢܐ ܣܝܡܝܢܐ ܠܗ، ܒܚܝܠܘ ܟܘܕ ܥܝܬܘ ܩܕܝܪܐ ܡܠܟܘ ܟܟܢܬܘ ܕܘܣܐ ܒܐܘܪܘܦܐ، ܡܕܘ ܥܡܘ ܡܚܬ ܠܗ ܙܘܙܐ ܕܒܝܗ، ܐܘ ܐܝܩܘܢܘܡܝ ܕܥܝܬܘ ܡܚܕܪ ܠܗ ܕܡܝܢܐ ܟܘܒܐ، ܥܝܕܬܝܘ، ܟܠܝܘ، ܚܝܪܝܘ، ܐܝܕܐ ܠܫܢ ܣܘܝܡ ܘܛܦܘ، ܒܡܠܟܘܬܐ ܕܐ ܓܪܢܬܝܘ ܠܐ ܟܦܪܩ، ܝܥܢܝ ܟܘܒܐ، ܝܥܢܝ. ܥܝܢ ܡܝܕܐ ܕܠܐ ܩܘܕܪܝܢܐ ܣܝܡܝܢܐ ܠܗ، ܠܫܢ حركة ܐܝܡܬܢܝܬܘ، ܢܓܡܢ حركة ܐܝܡܬܢܝܬܘ ܠܐ ܟܡܫܓܢ ܐܘ ܦܪܬܝܢ، ܐܘ ܦܪܬܝܢ، ܐܘ ܦܪܬܝܢ. ܡܢ ܟܘܒܐ، حركة ܐܝܡܬܢܝܬܘ، ܟܠ ܢܘܫܘ ܟܬܠܗ ܕܘܟܬܘ ܒܚܪܟܝܘ، ܝܥܢܝ. ܕܠܐ ܣܝܡܝܢܐ ܡܝܕܢܘ، ܦܘܫ ܟܠ ܡܝܕܐ ܘܚܕ ܟܟܢܬܘ ܚܕ ܚܠܝܘ ܚܕ ܟܡܫܓܠܝܢܐ، ܝܥܢܝ ܥܡܘ، ܕܝܢܐ ܚܕ ܟܘܒܐ ܡܠܝܒܘ ܡܝܕܢܘ ܟܠܙܡ ܡܦܬܟܪ ܒܘܫܬܐ، ܕܠܘ، ܟܝܬ ܢܣܐ ܡܨܒܪ ܥܨܪܝ ܡܫܓܢܐ ܠܘ. ܨܢܬ ܢܥܠܘܟ ܡܬܘܢܘܝܘ، ܡܬܘܢܘܝܘ، ܟܠ ܢܘܫܘ ܡܬܘܢܘܝܘ، ܐܢܕܢ ܠܐ ܒܡܚܠܩܝܢܐ ܕܘܣܐ، ܝܥܢܝ. ܝܥܢܝ ܗܘܐ ܐܡܬܘ ܥܡܘ ܕܠܘ ܟܬܘܒܘ، ܕܠܘ ܡܕܥܘ، ܗܠܟܘ لقدام، ܨܥܒܘ، ܝܥܢܝ، ܚܙܝ ܕܡܝܢܐ ܐܘܪܘܦܐ. ܩܝܐ ܩܐܣ ܟܦܪܣܝ ܟܬܘܒܐ. ܩܝܐ ܩܐܣ ܟܦܪܣܝ ܡܕܥܘ. ܝܥܢܝ، ܒܟܠ ܚܩܠܘ. ܒܟܠ ܚܩܠܘ. ܐܢܘܫܐ ܩܘܪܢ ܟܝܠܦܝ. ܐܢܘܫܐ ܡܝܕܝ ܟܝܠܦܝ. ܚܙܬ ܐܢܘܫܐ ܡܢܘܪܢܐ، ܦܬܝܚܢܐ ܠܟܠ ܡܝܕܐ ܕܟܬܐ ܒܟܢܫܘ. ܐܚܢܐ ܠܬܠܢ ܡܕܥܘ، ܡܝܚܝܢܐ ܣܟܝܪܘ ܠܟܠ ܡܝܕܐ. ܠܘ ܓܢܘ، ܝܥܢܝ، ܒܠܟܐ ܟܐܣ ܡܢܝ ܟܘܬ، ܝܥܢܝ، ܟܡܘ university ܒܐܘܪܘܦܐ، ܒܒܪܝܬܘ ܬܪܘܐ، ܟܡܘܠܦܝ ܣܘܪܝܘܝܘ، ܝܥܢܝ. ܟܬܒܘ ܦܪܘܓܪܡܬܐ، ܟܬܒܘ ܗܢܬܐ، ܝܥܢܝ. ܝܥܢܝ، ܥܡܘ ܕܟܘܕܥ ܣܘܪܝܘܝܘ ܩܘܪܐ ܟܘܬܘ ܒ university ܒܠܟܐ ܠܬܢܐ ܣܘܪܝܘܝܘ، ܒܠܟܐ ܣܬܪܡܐ ܣܘܪܝܘܝܘ، ܝܥܢܝ، ܒܬܪ ܗܢܘ، ܝܥܢܝ، ܘܚܐ ܝܠܦܘܢܐ. ܫܘܠܘ، ܫܘܠܘ. ܝܥܢܝ ܗܢܝ ܕܘܐ ܡܝܚܘ ܕܟܝܬܘ ܓܒܝܢܐ ܣܝܕܝܐ، ܐܝܢܐ ܩܝܘ ܠܐ ܟܡܩܪܐ، ܠܘ ܣܘܪܝܘܝܘ، ܠܘ ܥܪܒܝ، ܠܘ ܦܠܢ، ܠܘ ܦܠܢ. ܠܐ ܟܠܙܡܝ. ܘܚܐ ܠܟܘܝ. ܓܢܘ ܐܝܣܚܩ ܟܬܝܘ ܡܪ ܣܥܘ ܦܠܓܐ ܢܘܦܝܬܘ ܟܪܝܟ. ܡܕܐ ܚܪܐ ܡܟܡܠܬ ܠܘ ܣܝܡܝܢܐ ܕܐܡ ܢܩܚܪܐ ܕܘܪܟܐ. ܝܐ ܒܫܝܢܘ، ܝܥܢܝ ܐܕܝܘܡܐ ܙܕ ܡܘܚܐ ܠܬܠܝ ܕܐܒܝܢܘ، ܟܡܬܡܢܝܢܘ، ܝܥܢܝ، ܐܢܘܫܐ ܕܟܫܡܥܝ ܠܢ، ܕܟܡܦܪܓܝ ܥܠܝܢܐ، ܝܥܢܝ، ܕܐܘܕܥܝ ܟܬܠܢ مستقبل. ܘمستقبلܢܘ ܒܐܝܕܝܢܐ ܝܘ. ܐܝܢܐ ܩܠܐ ܐܚܢܐ ܕܥܘܕܝܢܐ، ܟܕܘܐ ܠܢ مستقبل ܕܪܒܘ ܐܚܢܐ ܕܟܡܚܬܝܢܐ ܩܘܝܢܐ. ܐܡܐ ܐܝܕܐ ܠܐ ܥܒܕ ܠܢ، ܘܠܐ ܡܬܝܩܢ ܠܢ ܟܬܠܢ مستقبل، ܐܚܘܢܘ غير ܢܘܫܘ ܟܬܣܢ ܠܢ مستقبل. ܩܕ ܐܝ ܕܪܒܘ ܒܘ ܡܕܢܚܘ ܒܚܛܪܘ ܣܡܐ ܠܢ مستقبل، ܥܝܢܝ ܗܪ ܟܝܣܬܐ ܕܠܘ ܚܛܪܘ، ܟܕܘܐ ܠܢ مستقبل، ܐܢܐ ܩܕ ܕܟܡܝ ضايع، ܕܟܩܘܝܡ ܡܝܚܘܠܘ، ܕܟܬܦܘܫܪ، ܕܟܕܙܐ، ܐܕܝܐ، ܝܥܢܝ، ܐܝܢܐ ܩܝܘ ܟܘܝܘ ܚܬܝܬܘ ܕܝܕܢ، ܠܘ ܐܕܝܐ ܟܢܫܘ ܕܐܘܪܘܦܐ. لأن ܒܐܘܪܘܦܐ ܡܚܬ ܠܗ ܠܘܟ قانون، ܟܬܠܘܟ حق. ܘܠܫܢܝܕܘܟ ܘܬܐܪܝܟܝܕܘܟ، ܐܝܡܘܟ، ܒܒܘܟ، ܪܘܚܘܟ. ܐܝܢܐ ܩܕ ܠܐ مستفيد ܡܝܕܢܐ ܐܘܪܘܦܝ ܡܢ ܣܡܠܘܟ. ܝܥܢܝ ܬܘܕܝ ܠܢ ܦܪܓܢܝܕܢ ܐܫܬܐ ܐܪܟܐ ܚܘܟܡܝܢܐ ܐܝ ܬܚܬܣܝܕܢ ܕܐܕܝܘܡܐ، ܘܢܩܚܪܬܘ ܡܪܓܥ ܐܢܘ ܗܬܘ ܣܝܡܝܢܐ دوام، ܫܒܬܐ ܟܠܢ ܬܚܪܣܬܘ غير شكل، إن شاء الله، ܐܕܝܐ ܡܢ ܡܫܓܠܝܢܐ، ܐܕܝܘ ܬܚܪܣܬܘ ܒܣܝܡܬܘ، ܘܝܘܡܐ ܕܫܒܬܐ ܟܠ غير ܬܚܪܣܬܘ، غير ܫܒܬܐ ܬܚܪܣܬܘ ܚܙܝܢܐ. ܬܘܕܝ ܓܠܒܐ ܓܢܘ، ܘܢܩܚܪܬܘ، ܬܘܕܝ ܠܘܟܘܢ ܟܠ ܚܘܣܬܐ، ܬܘܕܝ. ܫܝܢܘ، ܫܝܢܘ.